ܡܫܚܢ̈ܐ ܡܘܚܒ̈ܐ، ܒܕܪܝܚ ܫܠܡܐ ܘܒܐܬܝܚ ܓܘ ܒܝܬ ܦܢܘܟܘܢ ܒܡܨܥܝܘܬܐ ܕܦܪܣ ܚܙܐ ܕܢܝܢܘܐ TV. ܐܗܐ ܝܠܗ Red Entertainment Show، ܚܕܐ ܓܗܐ ܐܚܪܬܐ ܩܐ ܓܗܐ ܕܚܪܬܐ ܓܘ ܕܐܗܐ ܫܢܬܐ 2011، ܒܐܬܝܚ ܛܩܛܘܩܚ ܬܪ ܒܝܬ ܦܢܘܟܘܢ، ܒܕܪܝܚ ܫܠܡܐ ܠܘܟܘܢ، ܘܒܗܝܒܝ ܝܘܚ ܩܕ ܗܘܝܬܘܢ ܨܦܝܝ ܘܚܕܝܐ. ܓܘ ܕܐܗܐ ܚܘܪܙܐ ܒܬ ܗܘܝ ܠܢ ܚܕ ܣܗܡܐ ܚܘܪܙܐ ܦܪܝܫܐ ܦܪܝܫܐ، ܩܕ ܡܩܪܒܚ ܠܗܘܢ ܥܠ ܐܝܩܪܘܟܘܢ ܚܕ ܒܬܪ ܚܕ. ܐܝܬܠܢ ܚܕܟܡܐ ܬܦܩܝܬ̈ܐ ܘܚܕ package ܪܒܐ ܫܦܝܪܬܐ ܩܕ ܒܗܝܒܝ ܝܘܚ ܡܚܒܝܬܘܢ ܠܗ. ܕܥܪܚ ܥܡܘܟܘܢ ܡܢ ܒܬܪ ܚܕ music video. ܝܕܥ ܠܝ ܠܝܬ ܦܝܫܐ ܓܘ ܠܒܐ ܚܢܢܐ، ܐܠܒܝ ܕܝܟܝ، ܠܐ ܠܒܝ ܐܢܐ. ܝܕܥ ܠܝ ܦܪܝܩܐ ܝܢܐ ܓܘ ܥܝܢܟܝ ܚܪܫܝ، ܐܚܟܝ ܢܝܫܐ ܝܠܗ ܩܕ ܒܥܝ ܦܪܫܝ. ܕܘܪܕܫ ܠܟܝ ܚܬܐ، ܝܪܚ ܫܘܗܝܪܐ، ܠܐ ܝܕܥ ܠܝ ܥܠܬܐ ܕܚܝܠܟܝ ܬܒܝܪܐ. ܚܕ ܝܘܡܐ ܐܬܐ ܠܗ ܩܪܪܬܐ ܦܝܫܠܟܝ، ܐܝܟ ܕܝܠܟܝ ܩܕ ܠܝ ܗܠ ܝܘܡܐ ܕܦܝܫܠܟܝ. ܝܕܥ ܠܝ ܠܝܬ ܦܝܫܐ ܓܘ ܠܒܐ ܚܢܢܐ، ܗܘ ܠܒܐ ܕܝܗ ܠܐ ܠܒܝ ܐܢܐ. ܝܕܥ ܠܝ ܦܪܝܩܐ ܝܘܢ ܓܘ ܥܝܢܘܟ ܚܪܫܝ، ܐܚܟܝ ܢܝܫܐ ܝܗܘܐ ܕܡܢ ܥܝܢܝ ܦܪܫܝ. ܝܕܥ ܠܝ ܠܝܬ ܦܝܫܐ ܓܘ ܠܒܐ ܚܢܢܐ، ܗܘ ܠܒܐ ܕܝܗ ܠܐ ܠܒܝ ܐܢܐ. ܝܕܥ ܠܝ ܦܪܝܩܐ ܝܘܢ ܓܘ ܥܝܢܘܟ ܚܪܫܝ، ܐܚܟܝ ܢܝܫܐ ܝܗܘܐ ܕܡܢ ܥܝܢܝ ܦܪܫܝ. ܕܘܪܕܫ ܠܟܝ ܩܬܝ، ܝܪܚ ܫܘܗܝܪܐ، ܠܐ ܝܕܥ ܠܝ ܥܠܬܐ ܕܚܝܠܐ ܬܒܝܪܐ. ܕܘܪܕܫ ܠܟܝ ܩܬܝ، ܕܪܚ ܫܘܗܝܪܐ، ܠܐ ܝܕܥ ܠܝ ܥܠܬܐ ܕܚܝܠܐ ܬܒܝܪܐ. ܚܕ ܝܘܡܐ ܐܬܐ ܠܗ ܩܪܪܬܐ ܦܝܫܠܗ، ܕܐܝܟ ܕܝܠܗ ܩܕ ܠܝ ܗܠ ܝܘܡܐ ܕܚܫܠܗ. ܟܐܢ ܚܝ̈ܐ ܩܨܘܠ ܡܢܗ ܠܝ، ܝܘܡܢ̈ܐ ܡܚܕܝܐ ܚܡܪܐ ܚܪܝܙܐ ܠܝ. ܠܐ ܝܕܥܐ ܒܓܢܝ ܐܢ ܗܘܐ ܠܗ ܘܦܪܫܐ، ܦܪܫܬܐ ܩܐ ܪܘܚܝ ܡܢ ܦܓܪܝ ܓܪܫܐ. ܟܐܢ ܚܝ̈ܐ ܩܨܘܠ ܡܢܗ ܠܝ، ܝܘܡܢ̈ܐ ܡܚܕܝܐ ܡܚܡܪܐ ܚܪܝܙܐ ܠܝ. ܠܐ ܝܕܥܐ ܒܓܢܝ ܐܢ ܗܘܐ ܠܗ ܘܦܪܫܐ، ܦܪܫܬܐ ܩܐ ܪܘܚܝ ܡܢ ܦܓܪܝ ܓܪܫܐ. ܚܘܫ ܩܠܒܝ ܒܣܦܪܐ ܕܫܬܩܐ، ܡܚܫܢ ܕܠܝܢܐ ܚܕܪ ܥܠ ܥܬܩܐ. ܚܘܒܗ ܘܝܡܐ ܡܘܓܪܩ ܠܗ ܠܪܚܫܝ، ܣܚܘܝ ܥܓܙܝ ܗܘܐ ܩܠܒ ܓܪܫܝ. ܚܘܫ ܩܠܒܝ ܒܣܦܪܐ ܕܫܬܩܐ، ܡܚܫܢ ܕܠܝܢܐ ܚܕܪ ܥܠ ܥܬܩܐ. ܚܘܒܗ ܘܝܡܐ ܡܘܓܪܩ ܠܗ ܠܪܚܫܝ، ܣܚܘܝ ܥܓܙܝ ܗܘܐ ܩܠܒ ܓܪܫܝ. ܣܚܘܝ ܕܡܚܝܐ ܠܝ ܡܛܢ ܥܠ ܚܝܙܐ، ܫܒܝܩܐ ܠܗܘܢ ܓܢܝ ܕܦܫܪܐ ܘܫܪܙܐ. ܣܚܘܝ ܕܡܚܝܐ ܠܝ ܡܛܢ ܥܠ ܚܝܙܐ، ܫܒܝܩܐ ܠܗܘܢ ܓܢܝ ܕܦܫܪܐ ܘܫܪܙܐ. ܒܓܪܒܝܬܝ ܡܛܝ ܠܝ ܥܠ ܒܪܙܐ، ܫܡܫܐ ܒܣܦܪܝ ܕܡܩܕܐ ܠܝ ܘܒܪܙܐ. ܐܢܐ ܡܚܕܝܐ ܡܚܡܪ ܚܪܝܙܐ ܠܝ، ܠܐ ܝܕܝܥܐ ܒܓܢܝ ܐܢ ܗܘܐ ܠܗ ܘܦܪܫܐ، ܦܪܫܬܘ ܩܐ ܪܘܚܝ ܡܢ ܦܓܪܝ ܓܪܫܐ. ܝܘܡܐ ܐܢܐ ܡܚܕܝܐ ܡܚܡܪ ܚܪܝܙܐ ܠܝ، ܠܐ ܝܕܝܥܐ ܒܓܢܝ ܐܢ ܗܘܐ ܠܗ ܘܦܪܫܐ، ܦܪܫܬܘ ܩܐ ܪܘܚܝ ܡܢ ܦܓܪܝ ܓܪܫܐ. ܫܠܡܐ ܥܠ ܒܢܝ̈ ܐܘܡܬܢ، ܐܝܟܐ ܕܒܥܡܪܐ ܝܢܐ، ܓܘ ܕܐܗܐ ܩܘܠܘܢܝܐ ܝܐ ܕܘܟܢ̈ܐ ܐܚܪ̈ܢܐ ܕܐܬܪܐ ܪܘܝܚܐ ܕܐܡܪܝܟܐ ܝܐ ܓܘ ܡܬܥܡܪܢܝܬܐ. ܐܢܐ ܝܘܢ ܐܣܝܐ ܦܪܝܕܘܢ ܐܕܡܣ، ܡܢ ܓܒܐ ܕܓܢܝ ܘܡܢ ܓܒܐ ܕܗܕܡܐ ܕܣܝܥܬܐ ܥܒܘܕܬܐ ܕܡܘܬܒܐ ܐܘܡܬܢܝܐ ܕܐܬܘܪ̈ܝܐ ܕStanislaus County. ܕܐܕܝܘܡ ܝܘܡܐ ܒܐܬܝܐ ܝܘܚ، ܩܪܒܘܢܐ ܝܘܚ ܥܠ ܝܘܡܢ̈ܐ ܕܝܝ ܓܘ ܚܝܘܬܢ ܐܘܡܬܢܝܬܐ ܘܟܪܣܛܝܢܝܬܐ، ܥܐܕܐ ܕܒܝܬ ܝܠܕܐ ܕܡܪܢ، ܗܪ ܗܝ ܥܕܢܐ ܫܪܝܬܐ ܕܫܢܬܐ ܕ2012. ܒܪܘܟܐ ܝܘܢ ܥܠ ܟܠ ܒܢܝ̈ ܐܘܡܬܢ ܐܝܟܐ ܕܒܚܝܐ ܝܢܐ. ܡܚܣܘܣܢ ܒܥܝܐ ܝܘܢ ܒܪܟܢ ܥܐܕܐ ܘܪܫܝܬܐ ܕܐܢ ܦܪ̈ܨܘܦܐ ܕܦܠܚܢܐ ܝܢܐ ܩܐ ܐܘܡܬܐ ܐܬܘܪܝܬܐ، ܝܐ ܥܕܬܢܐܝܬ ܝܐ ܐܘܡܬܢܐܝܬ. ܡܚܣܘܣܢ ܒܪܘܟܐ ܝܘܢ ܥܐܕܐ ܘܪܫܝܬܐ ܕܡܠܝܘܬܐ ܩܕܝܫܘܬܐ ܡܪܝ ܕܢܚܐ ܪܒܝܥܝܐ، ܩܕ ܒܦܘܠܚܢܗ ܒܥܒܕܝܬ̈ܐ ܥܕܬܢܝ̈ܐ ܐܘܡܬܢܝ̈ܐ ܠܐ ܟܠܝܬܐ، ܗܪ ܗܝ ܥܕܢܐ ܟܠ ܥܠܢ̈ܐ ܐܚܪ̈ܢܐ ܠܐ ܒܬܦܘܬ ܡܢ ܥܕܬܐ ܕܡܕܢܚܐ ܝܐ ܥܕܬ̈ܐ ܐܚܪ̈ܢܐ ܕܟܪ̈ܣܛܝܢܐ، ܡܢܕܪܫ ܒܪܘܟܐ ܝܘܚ ܪܫܐ ܕܫܢܬܐ ܘܥܐܕܐ ܕܡܘܠܕܐ ܕܡܪܢ، ܩܕ ܒܦܘܠܚܢܗ ܓܪܘܒܐ ܝܢܐ ܡܝܬܝ ܚܘܒܐ ܚܘܝܕܐ ܓܘ ܐܘܡܬܢ ܐܬܘܪܝܬܐ. ܐܕܝܘܡ ܝܘܡܐ ܥܕܢܐ ܒܥܝܐ ܝܘܢ ܬܢܢ ܩܕ ܓܘ ܚܕ ܥܕܢܐ ܪܒܐ ܪܒܐ ܓܘ ܐܗܘܠܬܐ ܫܟܝ، ܐܗܐ ܫܢܬܐ ܡܥܒܘܪܐ ܝܘܚ. ܩܨܬܐ ܕܩܕ ܩܘܘܡܐ ܝܢܐ ܓܘ ܐܬܪܐ ܕܥܝܪܩ، ܐܢܝ ܠܐ ܝܢܐ ܐܚܟܝ ܒܣ ܥܓܙܢ̈ܐ ܘܡܙܕܝܢ̈ܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ ܕܐܒܗ̈ܬܢ، ܐܝܢܐ ܗܪ ܗܝ ܥܕܢܐ ܟܠ ܐܢܫ̈ܐ ܕܩܕ ܐܝܬܠܗܘܢ ܪܓܫܬܐ ܐܘܡܬܢܝܬܐ ܥܕܬܢܝܬܐ ܠܒܕܪ ܡܢ ܐܬܪܐ ܕܥܝܪܩ، ܥܓܘܙܐ ܝܢܐ ܒܕܐܢܝ ܝܘܡܢ̈ܐ. ܗܪ ܒܗܝ ܥܕܢܐ ܒܠܒܢ ܦܝܫܐ ܝܠܗ ܩܕ ܐܕܝܘܡ ܝܘܡܐ ܟܠ ܚܕ ܐܬܪܐ، ܟܠ ܚܕ ܫܒܛܐ، ܟܠ ܚܕ ܛܝܦܐ ܙܝܘܚܐ ܝܠܗ ܝܘܡܢ̈ܐ ܕܥܐܕܐ، ܝܘܡܢ̈ܐ ܕܝܗ، ܝܘܡܢ̈ܐ ܕܚܕܘܬܐ. ܐܝܢܐ ܐܕܝܘܡ ܐܝܟ ܒܝܕܥܝܐ ܝܘܚ ܓܘ ܐܬܪܐ ܕܐܒܗ̈ܬܢ، ܕܐܢ ܐܬܪ̈ܘܬܐ ܠܝܬ ܐܚܪܘܬܐ ܩܐ ܒܢܝ̈ ܐܘܡܬܢ، ܠܐ ܡܨܝ ܙܝܚܝ ܠܗܘܢ ܐܢܝ ܝܘܡܢ̈ܐ، ܗܘܝ ܠܗܘܢ ܐܪܚܘܝܬ̈ܐ ܬܦܩܬܐ ܒܐܘܕܠܐ، ܒܠܟܐ ܕܡܘܙܝܩܐ ܘܡܚܙܝ ܫܬܠܚܢܘܝܬ̈ܐ. ܐܗܐ ܝܠܗ ܚܕ ܩܨܬ ܓܪܓ ܪܓܫܚ ܥܠܘܗ، ܐܚܢܢ ܣܒܒ ܝܘܚ ܚܕ ܐܘܡܬܐ، ܐܚܘܢܘ̈ܬܐ ܝܘܚ، ܒܘܪܒܙܐ ܝܘܚ ܥܠ ܓܠܝܠܘܬܐ ܕܐܗܐ ܕܘܢܝܐ ܒܚܝܐ ܝܘܚ، ܠܐ ܡܨܚ ܐܚܢܢ ܗܘܚ ܐܡܐ ܐܡܘܢܐ ܚܕܝܐ ܦܨܝܚܐ، ܐܦܢ ܐܚܘܢܘ̈ܬܢ ܡܢ ܕܡܢ، ܡܢ ܒܣܪܢ، ܡܢ ܫܒܛܢ، ܡܢ ܠܫܢܢ، ܡܢ ܟܠ ܚܕ ܐܘܪܚܐ، ܐܢܝ ܠܐ ܡܨܝ ܐܢܝ ܝܘܡܢ̈ܐ ܙܝܚܝ ܠܗܘܢ. ܐܗܐ ܒܐܬܝܐ ܝܠܗ ܡܗܘܝ ܠܗ ܩܐ ܕܝܢ ܚܕ ܠܙܡܘܬܐ، ܚܕ ܬܚܡܢܬܐ ܟܠܢܐܝܬ ܐܝܟܐ ܕܒܚܝܐ ܝܘܚ ܓܘ ܕܐܗܐ ܓܠܝܠܘܬܐ، ܬܚܡܢܚ ܡܘܕܝ ܓܪܓ ܥܒܕܚ ܩܕ ܐܢܝ ܝܘܡܢ̈ܐ ܒܚܕ ܐܘܪܚܐ ܡܨܚ ܫܒܩܚ ܠܗܘܢ ܒܬܪ ܚܨܢ، ܫܒܩܚ ܠܗܘܢ ܒܬܪ ܓܕܠܢ. ܡܢ ܣܒܒ ܗܝ ܥܕܢܐ ܚܕ ܐܘܡܬܐ ܙܒܘܢܐ ܝܠܗ، ܠܐ ܡܨܝܢܐ ܫܩܠܐ ܠܗܘܢ ܙܕܩܘܗ، ܠܐ ܡܨܝܢܐ ܚܝܐ ܐܝܟ ܕܠܙܡ ܝܠܗ. ܘܕܐܗܐ ܝܠܗ ܐܚܢܢ ܗܝܟ ܚܕ ܐܘܪܚܐ ܐܚܪܬܐ ܠܝܬܠܢ ܐܠܐ ܕܒܚܘܒܐ ܡܝܬܚ ܠܗ ܗܘ ܚܘܝܕܢ ܡܘܕܠܐ ܠܐ ܒܬܦܘܬ، ܩܕ ܡܨܚ ܗܘܝ ܠܢ ܚܕ ܩܠܐ ܚܝܠܢܐ ܓܘ ܕܘܢܝܐ، ܓܘ ܐܬܪ̈ܘܬܐ ܕܩܕ ܚܐܪܘܬܐ ܐܝܬܢ. ܗܪ ܓܘ ܕܐܢܝ ܐܬܪ̈ܘܬܐ ܕܩܕ ܐܕܝܘܡ ܝܘܡܐ ܐܢܝ ܙܕܩ̈ܐ ܦܝܫܐ ܝܢܐ ܫܩܝܠܐ ܕܘܫܬܫܝ، ܡܨܚ ܒܚܕ ܚܝܠܐ ܐܘܡܬܢܝܐ، ܒܚܕ ܟܠܝܬܐ ܐܘܡܬܢܝܬܐ، ܡܨܚ ܡܦܪܡܚ ܩܕ ܐܚܢܢ ܙܐ ܐܝܬܠܢ ܐܢܝ ܙܕܩ̈ܐ، ܐܝܟ ܕܐܢܝ ܓܘ ܕܐܢܝ ܐܬܪ̈ܘܬܐ ܟܐ ܡܨܝ ܠܗ ܗܘܝ ܠܢ ܝܘܡܢ̈ܐ ܚܕܝ̈ܐ، ܝܘܡܢ̈ܐ ܕܙܝܚܬܐ، ܐܚܢܢ ܙܐ ܗܘܝ ܠܢ ܐܢܝ ܙܕܩ̈ܐ. ܒܘܬ ܕܐܗܐ ܝܠܗ ܐܢ ܠܐ ܡܨܚ ܗܘܝ ܠܢ ܐܠܐ ܕܐܒܗ̈ܢ ܓܘ ܟܠ ܕܘܢܝܐ ܚܘܝܕܐ ܗܘܝ ܠܢ ܚܕ ܩܠܐ ܚܝܠܢܐ. ܐܗܐ ܩܠܐ ܡܕܥܝܚ ܩܕ ܐܚܢܢ ܓܘ ܡܬܚܐ ܕܬܫܥܝܬܐ ܕܒܪܢܫܘܬܐ، ܐܢܝ 6700، 800 ܫܢ̈ܐ ܒܬܫܥܝܬܐ ܦܝܫܬܐ ܟܬܝܒܬܐ، ܥܒܝܕܐ ܝܗܘܐ ܚܠܡܬܐ ܒܟܠ ܚܕ ܐܘܪܚܐ، ܒܝܕܥܬܐ، ܒܡܪܕܘܬܐ، ܒܝܘܠܦܢܐ ܩܐ ܒܪܢܫܐ. ܗܪ ܗܝ ܥܕܢܐ ܡܢ ܒܬܪ ܐܬܝܬܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ، ܗܘܝܐ ܝܘܚ ܚܠܡܬܐ، ܡܒܘܥܐ ܕܚܠܡܬܐ ܩܐ ܐܢܫ̈ܐ، ܡܗܘܐ ܥܠ ܟܪܣܛܝܢܘܬܐ، ܡܕܘܥܐ ܚܘܒܐ، ܚܘܝܕܐ ܩܬܝܗܝ، ܗܘܝܐ ܝܘܚ ܚܠܡܬܐ ܓܘܪܐ. ܐܝܢܐ ܐܕܝܘܡ ܝܘܡܐ ܠܐ ܝܠܗ ܒܗܝܟ ܐܘܪܚܐ ܕܘܙ ܐܚܢܢ ܗܘܚ ܓܘ ܕܐܢܝ ܐܚܘܠܬ̈ܐ. ܠܐ ܡܨܐ ܗܝܟ ܡܢܕܝ ܩܡ ܕܐܢܝ ܩܨܬ̈ܐ ܚܡܝ ܠܗ، ܡܕܪܙ ܠܗܘܢ، ܐܠܐ ܕܓܪܓ ܗܘܝܢܝ ܚܕ ܕܢܐ ܚܝܠܐ. ܗܘ ܚܝܠܐ ܠܐ ܡܨܐ ܐܬܝܢܝ ܡܢ ܚܕ ܐܢܫܐ ܐܚܪܢܐ، ܐܠܐ ܕܐܚܢܢ ܒܢܘܢ̈ܐ ܒܢܬ̈ܐ ܕܐܗܐ ܐܘܡܬܐ ܓܪܓ ܦܪܡܝ، ܓܪܓ ܚܝܕܝ، ܓܪܓ ܗܘܝܢܝ ܡܘܕܠܐ ܚܘܒܢ̈ܐ ܩܕ ܡܨܝ ܝܗܒܝ ܫܩܠܝ ܡܫܟܚܝܢܝ ܐܢ ܐܘܪ̈ܚܬܐ، ܩܕ ܡܨܝ ܐܗܐ ܐܘܡܬܐ ܚܝܠܢܝ ܡܨܝܢܝ ܗܡܙܡܝ ܡܘܕܠܐ ܩܐ ܒܘܬ ܙܕܩܘܗ، ܩܐ ܒܘܬ ܡܪܫܝܠܗ، ܩܐ ܒܘܬ ܗܩܘܝܬܐ ܕܩܕ ܐܝܬܠܗ ܐܝܟ ܚܕ ܒܪܢܫܐ ܓܘ ܡܕܒܪܢܝܬܐ. ܐܚܢܢ ܠܐ ܝܠܗ ܠܙܡ ܠܐ ܝܘܚ ܦܠܝܛܐ ܬܙܐ، ܠܐ ܝܘܚ ܦܠܝܛܐ ܩܘܕܡܐ ܥܠ ܦܬܐ ܕܐܪܥܐ. ܐܚܢܢ ܐܝܬܠܢ ܚܕܐ ܬܫܥܝܬܐ ܪܒܐ ܪܒܐ ܚܝܠܢܬܐ، ܪܒܐ ܥܬܝܩܬܐ، ܪܒܐ ܓܢܒܪܬܐ. ܐܝܢ ܩܐ ܕܝܢ، ܐܢ ܐܚܢܢ ܓܢܢ ܝܕܥܚ ܠܗ، ܓܢܢ ܗܘܝ ܠܢ ܗܘ ܚܘܒܐ، ܗܘ ܫܠܡܐ، ܟܐ ܡܨܚ ܐܗܐ ܬܫܥܝܬܢ ܡܕܥܚ ܠܗ ܩܐ ܥܠܡܐ، ܐܝܟ ܕܝܘܚ ܐܚܢܢ ܡܝܪܕܝܪ̈ܐ ܕܗܝ ܬܫܥܝܬܐ، ܡܝܪܕܝܪ̈ܐ ܕܗܝ ܡܪܕܘܬܐ، ܕܗܝ ܚܠܡܬ ܕܒܪܢܫܘܬܐ ܥܒܝܕܬܐ ܝܠܗ. ܒܘܬ ܕܐܗܐ ܝܠܗ ܐܕܝܘܡ ܝܘܡܐ ܠܐ ܡܨܚ ܐܘܪܚܐ ܕܚܕ ܫܘܬܐܣܐ، ܐܘܪܚܐ ܕܚܕ ܡܚܙܝܢܝܬܐ، ܐܘܪܚܐ ܕܚܕ ܩܢܛܪܘܢ ܡܨܚ ܗܩܘܝܬܢ ܫܩܠܚ ܠܗܘܢ. ܐܚܢܢ ܐܕܝܘܡ ܝܘܡܐ ܣܢܝܩܐ ܝܘܚ ܐܝܟ ܟܠ ܥܠܡܐ ܕܐܗܐ ܕܘܢܝܐ ܦܠܚܢܐ ܝܠܗ ܒܐܘܪܚܐ ܕܡܘܬܒ̈ܐ. ܦܠܚܢܐ ܝܠܗ ܒܐܘܪܚܐ ܕܡܘܬܒ̈ܐ، ܥܕܢܐ ܚܕ ܡܘܬܒܐ ܒܐܬܝܐ ܝܠܗ، ܗܡܙܘܡܐ ܝܠܗ ܒܫܡܐ ܕܗܘ ܥܠܡܐ، ܩܕ ܝܠܗ ܡܢ ܟܠ ܚܕ ܛܝܦܐ ܠܐ ܒܬܦܠ، ܡܢ ܟܠ ܚܕ ܗܝܡܢܘܬܐ، ܗܡܙܘܡܐ ܝܠܗ ܒܫܡܐ ܕܐܢܝ. ܗܝ ܥܕܢܐ ܐܢ ܐܚܢܢ ܗܘܝ ܠܢ ܐܢܝ ܡܘܬܒ̈ܐ، ܟܐ ܡܨܐ ܟܠ ܐܬܪܐ ܚܕ ܡܘܬܒܐ ܗܘܝܢܝ ܡܚܙܐ ܠܗ ܟܠ ܚܝܠܐ، ܬܚܡܢܝܬ̈ܐ ܘܛܠܒܝܬ̈ܐ ܕܗܘ ܥܠܡܐ ܕܒܚܝܐ ܝܠܗ، ܘܐܢܝ ܡܘܬܒ̈ܐ ܡܨܝܢܝ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܒܢܝ̈ ܐܘܡܬܢ ܒܚܝܐ ܝܢܐ، ܗܘܝ ܠܗܘܢ ܝܗܒܠܬܐ ܫܩܠܬܐ، ܦܘܠܚܢ̈ܐ ܬܚܡܢܝܬ̈ܐ ܡܝܬܝ ܠܗܘܢ، ܩܢܛܪܘܢܝ ܠܗܘܢ ܡܘܕܠܐ، ܗܝ ܥܕܢܐ ܒܐܬܝܐ ܝܠܗ ܚܕ ܚܝܠܐ ܪܒܐ ܓܘܪܐ ܐܘܡܬܢܝܐ، ܩܕ ܗܘ ܡܬܒܥܝܢܝ ܙܡܘܝܢܐ ܕܫܩܠܬܐ ܕܙܕܩܢ. ܐܢ ܙܕܩܐ ܕܩܕ ܦܝܫܐ ܝܢܐ ܕܘܫܬܫܝ، ܘܐܚܢܢ ܝܘܚ ܐܢ ܐܢܫ̈ܐ ܕܓܫܘܩܐ ܝܘܚ ܬܫܥܝܬܐ ܘܫܘܛܐ ܕܬܪܝ ܡܢ ܒܬܪ ܐܘܪܘܣܢܝܐ ܩܕ ܐܚܢܢ ܝܗܒܐ ܝܘܚ ܣܗܕ̈ܐ ܠܥܠ ܡܢ 12 ܡܠܝܘܢ̈ܐ. ܐܗܐ ܠܐ ܝܠܗ ܐܢܐ ܬܢܘܐ ܝܘܢ، ܐܗܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܬܫܥܝܬܐ. ܒܘܬ ܕܐܗܐ ܝܠܗ، ܒܘܬ ܚܛܪ ܕܐܢ ܪ̈ܘܚܬܐ ܦܝܫ ܠܗܘܢ ܩܛܝܠܐ، ܦܝܫ ܠܗܘܢ ܕܘܫܬܫܝ، ܦܝܫ ܠܗܘܢ ܙܕܩ̈ܐ ܫܩܝܠܐ، ܦܝܫ ܠܗܘܢ ܗܕܡ̈ܐ ܕܦܓܪܝܗܝ ܩܘܛܩܛܐ، ܐܚܢܢ ܓܪܓ ܗܝܟ ܐܘܪܚܐ ܐܚܪܬܐ ܠܝܬܠܢ، ܓܪܓ ܐܚܟܝ ܒܐܘܪܚܐ ܕܡܪܢ ܝܫܘܥ ܡܫܝܚܐ ܩܕ ܡܘܠܦܐ ܠܗ ܩܐ ܕܝܢ ܚܘܒܐ ܘܫܠܡܐ، ܐܙܚ ܩܕܡܝܐ، ܐܗܐ ܚܘܒܐ ܫܠܡܐ ܒܬ ܡܝܬܝ ܠܢ ܨܦܝܝ ܫܘܬܦܘܬܐ، ܡܝܬܝ ܠܢ ܚܘܝܕܐ. ܐܢ ܐܚܢܢ ܚܝܕܚܢ ܠܐ ܝܠܗ ܡܢܝܢܢ ܒܨܘܪܐ، ܐܝܬܠܢ ܐܢܫ̈ܐ ܒܣܐ ܩܕ ܡܨܚ ܢܛܪܚ ܙܕܩܢ ܗܩܘܝܬ̈ܐ ܕܐܝܬܠܢ. ܒܘܬ ܕܐܗܐ ܝܠܗ ܡܢܕܪܫ ܚܕܐ ܓܗܐ ܐܚܪܬܐ، ܐܢܐ ܛܠܒܐ ܝܘܢ ܐܝܟ ܐܚܘܢܐ ܙܥܘܪܐ ܕܝܘܟܘܢ، ܩܕ ܒܣܐ ܟܠܚ ܡܢ ܚܫܬܐ ܕܒܬܪ ܣܠܓܐ ܦܪܨܘܦܝܐ، ܒܬܪ ܟܣܬܐ ܦܪܨܘܦܝܐ، ܒܬܪ ܫܘܗܪܐ ܠܐ ܡܢܬܝܢܐ ܩܐ ܐܘܡܬܢ، ܐܠܐ ܕܗܘܐ ܠܢ ܗܘ ܫܘܗܪܐ ܐܘܡܬܢܝܐ ܩܕ ܝܘܚ ܚܕ ܥܠܡܐ، ܐܝܬܠܢ ܬܫܥܝܬܐ، ܐܝܬܠܢ ܐܝܬܘܬܐ، ܐܝܬܠܢ ܠܫܢܐ، ܐܝܬܠܢ ܗܝܡܢܘܬܐ، ܟܐ ܡܨܚ ܐܚܢܢ ܡܚܙܝܚ ܠܗ ܓܢܢ ܐܝܟ ܬܫܥܝܬܢ ܡܚܙܘܝܐ ܝܠܗ. ܦܪܦܘܠܐ ܝܘܢ ܒܝܘܟܘܢ ܩܕ ܐܗܐ ܡܢܕܝ ܡܢ ܬܟܪܚ ܠܗ، ܐܗܐ ܡܢܕܝ ܬܚܡܢܚ ܒܘܬ ܕܝܗ، ܐܗܐ ܚܘܝܕܐ ܕܝܢ ܐܚܟܝ ܟܐ ܡܨܝܢܝ ܐܬܝܢܝ ܒܐܘܪܚܐ ܕܡܘܬܒ̈ܐ ܓܘ ܟܠ ܩܘܠܘܢܝܐ ܕܩܕ ܐܬܘܪ̈ܝܐ ܒܚܝܐ ܝܢܐ. ܐܢܝ ܡܘܬܒ̈ܐ ܡܨܝܢܝ ܚܝܕܝ ܡܘܝܕܠܐ، ܡܝܬܝ ܠܗ ܗܝ federation ܡܘܬܒܐ ܩܕ ܓܘ ܕܗܘ ܐܬܪܐ ܒܚܝܐ ܝܠܗ، ܘfederation ܝܐ ܒܪܘܝܬܐ ܕܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܚܝܕܝ، ܗܝ ܥܕܢܐ ܒܬ ܗܘܝܢܝ ܩܠܐ ܐܘܡܬܢܝܐ ܕܐܬܘܪܝܐ، ܐܘܢ ܟܐ ܡܨܝܢܝ ܗܘܐ ܙܡܘܢܐ ܕܫܩܠܬܐ ܕܟܠ ܚܕ ܙܕܩܐ ܕܝܢ ܦܝܫܐ ܝܠܗ ܫܩܝܠܐ ܘܕܘܫ. ܚܪܬܐ ܡܢܕܪܫ ܚܕܐ ܓܗܐ ܐܚܪܬܐ، ܒܣܘܡܐ ܝܘܢ ܪܫܐ ܕܐܢ ܠܒܝ ܫܡܝܛܐ ܝܠܗ، ܘܬܘܠܩܢ ܥܙܝܙܐ، ܘܣܗܕ̈ܐ ܝܘܢܐ، ܗܪ ܗܝ ܥܕܢܐ ܫܪܘܟܐ ܝܘܚ ܡܢܗ، ܗܪ ܗܝ ܥܕܢܐ ܡܢܕܪܫ ܒܪܘܟܐ ܝܘܢ ܥܠ ܥܐܕܐ ܕܡܘܠܕܐ ܕܡܪܢ، ܩܐ ܟܠ ܥܒܘܕܢ ܓܘ ܟܠ ܚܕ ܫܘܬܐܣܐ ܦܘܠܝܛܝܩܝܐ، ܡܪܕܘܬܢܝܐ، ܐܘܡܬܢܝܐ، ܫܘܬܦܝܐ، ܩܕ ܟܠ ܐܗܐ ܓܘܪܐܬ ܫܩܝܠܘܗ ܝܢܐ، ܦܠܚܢܐ ܝܢܐ ܩܐ ܕܐܗܐ ܐܘܡܬܐ. ܗܪ ܒܗܝ ܥܕܢܐ ܡܢܕܪܫ ܒܪܘܟܐ ܝܘܚ ܥܐܕܐ ܘܪܫܝܬܐ ܕܟܠ ܥܠܢܢ ܠܐ ܒܬ ܬܦܘܬ، ܒܗܝܒܝ ܝܘܚ ܐܝܟ ܕܒܪܚܫܘܗ ܝܢܐ ܐܙܝܠܐ ܐܘܪܚܐ ܕܡܫܝܚܐ، ܗܘܝ ܣܙܓܪ ܡܘܝܕܠܐ، ܝܗܒܝ ܫܩܠܝ ܡܘܕܠܐ، ܒܬܚܡܢܝܬܐ ܕܓܢܗ، ܒܕܗܝ ܐܘܪܚܐ ܕܐܢܝ ܒܝܕܥܝܐ ܝܢܐ ܒܢܣܝܢܐ ܪܘܝܚܐ، ܡܨܝ ܡܝܬܝܢܝ ܚܘܒܐ ܚܘܝܕܐ ܓܘ ܐܘܡܬܢ، ܓܘ ܟܠ ܚܕ ܛܝܦܐ ܕܐܗܐ ܐܘܡܬܢ، ܐܙܚ ܦܠܚܚ، ܒܠܟܐ ܒܗܝܪܬܐ ܕܡܪܝܐ ܐܠܗܐ، ܒܗܝܪܬܐ ܕܪ̈ܫܢܐ ܕܐܝܬܠܢ ܙܡܘܢܝܬ̈ܐ ܫܩܝܠܐ ܝܢܐ، ܡܨܚ ܐܗܐ ܐܘܡܬܐ ܒܚܕܐ ܐܘܪܚܐ ܗܝܪܚ ܠܗ، ܗܘܚ ܛܘܦܣܐ ܩܐ ܝܠ̈ܐ ܕܓܝܠܢ ܩܕ ܐܕܝܘܡ ܝܘܡܐ ܒܩܪܝܬܐ، ܒܝܘܠܦܢܐ ܒܫܩܠܐ ܝܢܐ ܚܝܘܬܐ ܚܕܬܐ، ܝܕܥܝܬܐ ܚܕܬܐ، ܡܛܥܢܝܬܐ ܚܕܬܐ، ܟܐ ܡܨܝܢܝ ܪܒܐ ܨܦܝܝ ܗܝܪܢܐ ܗܘܝܢܝ ܩܬܢ، ܐܗܐ ܓܘܪܐܬ ܟܐ ܡܨܚ ܝܗܒܚ ܠܗ ܩܬܗ، ܗܝ ܥܕܢܐ ܕܩܕ ܐܚܢܢ ܗܘܚ ܚܘܒܢ̈ܐ، ܝܗܒܠܬܐ ܫܩܠܬܢ ܗܘܝܢܝ ܡܘܝܕܠܐ ܨܦܝܝ، ܐܢܝ ܙܐ ܒܬ ܩܪܒܢܝܢܝ ܒܓܫܩܝ ܥܠ ܕܝܢ. ܕܐܢ ܡܢܬܢ ܪܒܐ، ܗܘܝܢܝ ܐܝܕܘܟܘܢ ܘܪܫܐ ܕܫܢܬܘܟܘܢ ܒܪܝܟܐ ܘܡܢܬܝܢܐ، ܒܚܝܠܐ ܕܐܠܗܐ ܫܢܬܐ 2012 ܒܬ ܗܘܝܢܝ ܫܘܪܝܐ ܕܚܕܐ ܡܢܬܝܬܐ ܩܐ ܐܘܡܬܢ، ܩܐ ܟܠ ܫܘܬܐܣ̈ܐ ܘܥܕܬ̈ܐ ܠܐ ܒܬ ܬܦܘܬ. ܗܘܝܬܘܢ ܒܣܝܡ̈ܐ، ܦܘܫܘܢ ܒܫܝܢܐ. ܓܫܩܢ̈ܐ ܡܘܚܒ̈ܐ، ܗܪ ܗܕܟ ܕܩܘܒܠܢ ܐܝܬܠܢ ܐܪܚܐ ܡܘܚܒܐ ܥܡܢ ܠܐܟܐ ܪܝܡܘܢ ܝܘܢܢ، ܙܡܪܢ ܩܕ ܬܙܐ ܒܫܩܠܐ ܦܣܘܥܝܬ̈ܐ ܓܘ ܚܩܠܐ ܕܙܡܪܐ ܠܐܟܐ ܓܘ ܡܕܝܢܬܐ ܕܬܘܪܘܟ، ܟܠܝܦܘܪܢܝܐ. ܒܫܝܢܐ ܐܬܝܬ. ܗܘܝܬܘܢ ܒܣܝܡ̈ܐ ܡܝܩܪܐ ܪܘܒܪܬ، ܩܕ ܒܐܬܝܐ ܝܘܬ ܡܢ Red Entertainment. ܪܒܐ ܒܚܕܝܐ ܝܘܢ ܩܕ ܐܬܝܬ ܠܐܟܐ ܘܒܘܬ ܕܐܗܐ ܫܘܠܐ ܒܥܝܢ ܗܡܙܡܢ. ܐܢܐ ܠܐ ܝܘܢ ܡܢ ܩܕܡܬܐ ܙܡܝܪܐ ܩܐ ܒܘܬ ܡܢܕܝ، ܐܝܢܐ ܪܒܐ ܒܚܕܝܐ ܝܘܢ ܫܪܝܬܘ ܝܠܗ ܩܐ ܫܘܬܦܘܬܐ ܘܩܐ ܒܘܬ ܚܛܪ ܡܕܥܬܐ ܕܡܝܩܪܐ ܣܪܓܘܢ ܚܟܝܡܝ. ܘܐܢܐ ܝܘܢ ܡܢ ܡܝܩܪܬܐ ܠܝܕܐ ܠܘܢܕܘ ܘܝܠܐ ܕܩܕ ܓܝܘܪܓܝܣ ܐܝܫܥܝܐ، ܐܝܫܥܝܐ. ܚܠܛܢ، ܘܠܘ DJ ܠܘܪܢܣ، ܐܘ ܪܒܐ ܒܣܝܡܐ، ܠܝܬ ܗܘܐ ܠܢ ܪܒܐ تمرين، ܐܝܢܐ ܚܕ ܫܘܠܐ ܥܒܝܕ ܠܢ ܩܕ ܓܢܢ ܡܕܥܚ ܠܗ ܘܡܢ ܒܛܠܒܐ ܝܘܢ ܩܕ ܐܢܫ̈ܐ ܒܕܐܗܐ ܙܡܪܬܐ ܘsupport ܥܒܕܝ ܩܐ ܡܝܩܪܐ ܣܪܓܘܢ ܚܟܝܡܝ ܩܐ ܦܪܙܝܕܢܬܐ، ܗܝܪܝ ܩܐ ܕܐܗܐ ܡܝܩܪܐ ܘܣܢܕܝ. ܓܫܩܢ̈ܐ ܡܘܚܒ̈ܐ، ܗܪ ܗܕܟܐ ܕܩܕ ܪܝܡܘܢ ܡܘܕܥ ܠܗ ܠܐܝܩܪܘܟܘܢ، ܚܕ ܫܘܠܐ ܪܒܐ ܓܢܒܪܐ ܥܒܝܕ ܠܢ ܓܘ ܫܒܬܐ ܕܥܒܪ، ܝܗܘܐ ܡܠܚܡܬܐ ܘܡܝܬܝܬܐ ܠܐܝܬܘܬܐ ܕܚܕ music ܪܒܐ ܫܦܝܪܬܐ ܩܐ ܣܢܕܬܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܬܘܪܘܟ ܬܚܘܬ ܫܡܐ ܕܚܕ ܐܢܫܐ، ܣܪܓܘܢ ܚܟܝܡܝ. ܪܝܡܘܢ، ܚܕܟܐ ܗܡܙܡ ܒܣ ܕܐܟܝ ܗܘܐ ܐܝܐ، ܘܕܐܟܝ ܥܒܝܕ ܠܘܟ، ܕܐܟܝ ܗܘܕܪܐ ܠܘܟ ܐܢܐ ܚܒܪ̈ܢܐ، ܕܐܟܝ ܡܘܪܝܙܐ ܠܢ ܐܗܐ ܩܕ ܬܦܩܝܬܘܢ ܒܥܝܕܠܐ ܡܢ ܠܝܕܐ، ܘܚܕܟܐ ܗܡܙܡ ܒܣ. ܐܚܢܢ ܚܕ ܬܪܝ ܬܠܬܐ ܝܘܡܢ̈ܐ ܡܢ ܩܕܡ ܥܕܢܐ، ܫܥܪܘ ܩܕ، أصلاً ܠܐ ܝܘܢ ܗܘܐ ܗܡܘܢܐ، ܓܢܘܟܘܢ ܡܝܩܪܐ ܪܘܒܪܬ ܕܝܘܝܕ، ܪܘܒܐ ܗܣܢܝ ܬܘܢܝܐ ܠܘܟ ܘܐܝ ܥܕܢܐ ܚܕܟܡܐ ܫܡܝܥܐ ܠܝ ܚܘܒ، ܐܚܬܘܢ ܕܚܕ ܒܝܕܥܝܬܘܢ ܩܕ ܙܡܪܬܐ ܩܕ ܚܕܟܡܐ ritmo ܗܘܝܐ ܝܠܗ، 68 ܝܢ 68 ܚܕܟܡܐ ܒܘܫ ܫܘܬ ܗܘܝܐ ܝܠܗ ܚܘܒ ܟܬܘܢ ܠܗ ܗܕܟܐ ܫܥܪ̈ܐ ܝܩܘܪ̈ܐ ܘܪܘܒܐ ܒܡܥܢܝܐ، ܡܪܕܡܢܝܐ. ܐܝܬ ܡܓܕ ܐܢܐ ܐܝܕܘܟ ܒܢܫܩܘܢ ܪܘܒܪܬ ܕܝܘܝܕ، ܒܣܡܐ ܓܢܘܟ ܗܡܫܐ. ܘܝܠܐ ܚܕ ܠܘܪܢܣ، DJ ܠܘܪܢܣ ܘܗܪ ܗܕܟܐ ܓܝܘܪܓܝܣ ܐܝܫܥܝܐ. ܐܝܢܐ ܚܘܒ ܐܢܝ ܟܠܗ ܝܗܘܐ ܣܪܓܘܢ ܚܟܝܡܝ، ܕܡܓܕ ܗܘܐ ܒܣܝܡܐ، ܫܘܢ ܐܬܚ ܒܝܕܥܝܬ ܬܣܒܝܥܐ، ܗܪ ܗܘ ܬܢܐ ܒܠܐ ܘܠܐ ܚܠܨ ܠܗܘܢ ܐܢܝ ܡܗܪ̈ܐ ܟܐ ܗܘܐ ܟܠܗ ܒܘܪܒܙܐ. ܒܘܪܒܙܐ. ܐܝܢܐ ܣܪܓܘܢ ܗܡܫܐ ܐܬܚ ܡܚܒܒܐ ܓܘܡܚ ܠܗ ܘܐܗܐ ܫܘܠܐ ܐܢ ܐܢܫ̈ܐ ܩܒܠܝ ܠܗ ܫܦܝܪܐ ܦܝܫ ܠܗ ܗܘܝܐ. ܐܢܐ ܒܚܫܒܢ ܣܒܒ ܗܘ ܝܘܡܐ ܓܘ ܕܐܝܐ ܓܡܥܬܐ ܩܕ ܥܒܕ ܠܗ ܣܪܓܘܢ ܚܟܝܡܝ ܓܘ club، ܟܡܐ ܝܘܡܢ̈ܐ ܕܥܒܪ، play ܗܘܐ ܠܗ ܐܝܐ music ܬܡܐ ܘܒܚܫܒܢ ܪܒܐ ܐܢܫ̈ܐ ܬܡܐ ܬܦܩܬ ܡܘܚܒܐ ܠܗܘܢ ܐܗܐ music، ܐܕܝܘܡ ܥܠ ܕܐܗܐ ܦܪܣ ܚܙܘܐ ܒܬ ܫܡܥܝܬܘܢ ܠܗ play ܒܬ ܗܘܝܐ ܝܥܢܝ، ܘܒܓܠܕܘܬܐ ܦܘܠܚܢܐ ܝܠܗ ܩܕ ܗܘܕܝ ܠܗ ܚܕ music video ܒܦܝܠܡܐ ܩܕ ܚܙܝܬܘܢ ܠܗܘܢ ܒܘܫ ܫܦܝܪܬܐ ܘܠܐ ܚܘܡܬܐ. ܪܝܡܘܢܕ، ܕܐܟܝ ܝܗܘܐ، ܕܐܟܝ ܬܢܚ، ܬܦܩܬܘܟ ܡܢ ܠܝܕܐ، ܒܚܫܒܬ ܩܠܐ ܕܝܘܟ ܡܢ ܠܝܕܐ ܠܘܢܕܘ ܕܐܟܝ ܝܗܘܐ ܒܕܒܩܐ ܗܘܐ ܡܘܝܕܠܐ، ܕܐܟܝ ܐܝܢ ܡܘܒܝܢܐ ܓܘ ܕܐܗܐ ܫܘܠܐ ܘܡܘܕܝ ܦܣܘܥܝܬ̈ܐ ܐܝ ܒܫܩܠܐ ܝܗܘܐ، ܚܕܟܡܐ ܒܣ ܕܐܝ ܗܡܙܡ. ܡܝܩܪܬܐ ܠܝܕܐ ܠܘܢܕܘ، ܐܢܐ ܓܪܓ ܩܕܡܬܝ ܗܘܐ ܒܬܦܩܢ ܗܘܐ ܒܝܗ. ܐܝ ܥܕܢܐ ܕܐܬܐ ܠܢ ܩܕ ܫܘܪܐ ܠܗ، ܩܕ ܒܥܝܢ ܗܘܐ ܙܡܪܢ ܗܘܐ ܡܢܗ، ܩܠܗ ܐܚܟܝ ܚܝܠܢܐ ܝܗܘܐ، ܚܣܡ ܦܩܪܝ ܠܝ ܓܕ ܪܘܒܐ ܚܝܠܢܬܐ ܙܡܪܬܐ ܗܘܐ ܘܪܘܒܐ، ܐܢܐ ܚܕ ܒܣܡܐ ܕܓܢܝ، افتخار ܒܥܒܕܢ ܒܓܢܝ ܩܕ ܡܢ ܕܐܗܐ ܡܝܩܪܬܐ ܙܡܝܪܝ. ܘܐܢܐ ܩܐ ܓܪܓ ܩܕܡܝܬܐ ܩܠܝ ܒܐܬܝܐ ܝܠܗ ܩܕ ܐܢܫ̈ܐ ܒܥܝ ܫܡܥܝ ܠܗܘܢ، ܠܐ ܝܘܢ ܒܝܕܥܝܐ ܩܕ ܩܠܐ ܐܝܬ ܠܝ ܝܢ ܠܝܬ ܠܝ، ܠܐ ܝܘܢ ܒܝܕܥܝܐ ܒܣ ܩܠ ܓܢܝ ܗܡܙܡܢ، ܐܝܢܐ ܪܘܒܐ ܒܚܕܝܐ ܝܘܢ ܩܕ ܡܢ ܕܐܗܐ ܡܝܩܪܬܐ ܙܡܝܪܝ ܘܙܡܪܬܢ ܕܝܗܘܐ ܩܐ ܣܢܕܬܐ ܕܡܝܩܪܐ ܣܪܓܘܢ ܚܟܝܡܝ. ܪܝܡܘܢ، ܚܕܟܡܐ ܗܡܙܡ ܒܣ ܕܓܢܘܟ، ܕܐܟܝ ܓܘ ܕܐܗܐ ܚܩܠܐ ܕܙܡܪܐ ܗܘܝܬ، ܒܝܕܥܝܐ ܝܘܢ ܫܡܝܥܐ ܝܘܢ ܡܢܘܟ ܩܕ ܡܚܝܬ guitar، ܚܕܟܡܐ ܗܡܙܡ ܒܣ ܕmusic، ܚܕܟܡܐ ܗܡܙܡ ܒܣ ܕܓܢܘܟ، ܕܐܟܝ ܫܘܪܘܟ ܒܙܡܪܐ ܓܘ ܐܬܪܐ ܕܐܝܪܢ ܘܠܐܟܐ ܡܘܕܝ ܬܚܡܢܝܬ̈ܐ ܐܝܬܠܘܟ، ܡܘܕܝ ܦܣܘܥܝܬ̈ܐ ܒܥܝܬ ܫܩܠܬ، ܚܕܟܡܐ ܡܕܥܝ ܠܗܘܢ ܓܫܩܢ̈ܐ ܡܘܚܒ̈ܐ. ܐܢܐ ܡܢ ܬܚܘܪܬܝ ܡܢ music ܘguitar ܪܘܒܐ ܚܘܫܝ ܟܐ ܐܬܝܐ ܗܘܐ، ܪܘܒܐ ܟܐ ܒܥܝܢ ܗܘܐ ܠܗ، ܘܗܡܫܐ ܚܕ ܚܘܝܪܐ ܗܘܝܬ ܠܗ ܡܢܝ، ܐܗܐ ܣܙ ܕܡܓܕ ܟܐ ܡܚܒܢ ܠܗ، ܟܐ ܒܥܝܢ ܠܗ، ܘܗܡܫܐ ܐܝ ܥܕܢܐ ܗܘܝܢ ܩܐ ܓܢܝ، ܩܐ ܒܢܘܫܝ ܗܘܝܢ ܝܢ ܡܢ ܓܢܝ ܗܘܝܢ، ܟܠ ܕܘܟܐ ܡܢ ܓܢܝ ܠܒܘܠܗ، ܐܝܢܐ ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܩܕ ܒܥܝܢ cassette ܝܢ CD ܡܚܢ ܐܢܫ̈ܐ ܩܕ ܩܠܝ ܫܡܥܝ ܠܗ. ܫܘܪܝ ܗܡܫܐ ܩܐ ܓܢܝ ܒܝܘܢ ܘܡܢ ܚܘܝܪ̈ܘܬܐ ܐܝ ܥܕܢܐ ܗܘܝܚ. ܐܝܢܐ ܐܡܪܢ، ܐܕܝܐ ܩܐ ܓܪܓ ܩܕܡܬܐ ܝܠܗ ܘܡܢ، ܐܡܪܢ ܪܘܒܐ ܒܚܕܝܐ ܝܘܢ ܩܕ ܡܢ ܕܐܗܐ ܟܐ ܒܓܡܥܐ ܝܘܢ ܘܒܚܝܠܐ ܕܡܪܢ ܐܡܨܚ ܓܘ ܫܘܬܦܘܬܐ ܕܡܘܬܒܐ، ܓܘ ܒܝܬܐ ܕܝܢܐ، ܒܕܐܢܝ ܥܕܢܬ̈ܐ ܟܠܗ Red Entertainment ܓܫܘܩܘܢܐ ܐܚܬܘܢ. ܐܬܝܡܘܢ ܡܢ ܫܪܓܐ ܕܒܝܬܢ، ܡܠܚ ܠܡܚ ܟܠ ܒܝܬܐ، ܗܕܝܐ ܥܕܢܐ ܡܛܝܐ ܟܢܘܬܐ ܡܠܐ ܒܢܝܬܐ. ܠܐ ܓܪܓ ܫܒܩܚ ܚܝܪ ܚܘܙܕܓܐ ܥܠ ܢܘܩܝܬܐ، ܐܚܢܢ ܟܠܢ ܡܘܕܠܐ ܣܢܕܚ ܠܗ ܫܘܬܦܘܬܐ. ܝܚܟܐ ܕܝܪ ܣܦܬܢ، ܟܠܢ ܕܝܪܚ ܠܕܐܗܐ ܒܝܬܢ، ܐܢܝ ܩܕ ܠܒܐ ܦܝܫܐ ܝܢܐ ܐܚܘܢܘ̈ܬܢ ܘܚܬܘ̈ܬܢ. ܝܚܟܐ ܕܝܪ ܣܦܬܢ، ܟܠܢ ܕܝܪܚ ܠܕܐܗܐ ܒܝܬܢ، ܐܢܝ ܩܕ ܠܒܐ ܦܝܫܐ ܝܢܐ ܐܚܘܢܘ̈ܬܢ ܘܚܬܘ̈ܬܢ. ܟܠ ܫܘܢܝܬ̈ܐ ܡܘܢ ܡܢܫܚ ܠܗ، ܬܪܥܐ ܕܒܝܬܐ ܥܠ ܐܒܗ̈ܢ ܦܬܚܚ ܠܗ، ܡܝܪܝ ܡܝܪܘ ܒܬܘܪܚܐ ܠܠܒܝܢܝ. ܚܘܒܐ ܒܪܝܢܝ. ܐܒܝܬܢ ܡܠܝܢܝ. ܚܘܒܐ ܒܪܝܢܝ. ܐܒܝܬܢ ܡܠܝܢܝ. ܟܒܕܐ ܝܪܣܦܬܐ، ܟܠܢ ܕܝܪܚ ܠܕܐܗܐ ܒܝܬܐ، ܐܢܝ ܩܕ ܠܒܐ ܦܝܫܢܐ. ܐܚܘܢܘ̈ܬܢ ܘܚܬܘ̈ܬܢ. ܟܒܕܐ ܝܪܣܦܬܐ، ܟܠܢ ܕܝܪܚ ܠܕܐܗܐ ܒܝܬܐ، ܐܢܝ ܩܕ ܠܒܐ ܦܝܫܢܐ. ܐܚܘܢܘ̈ܬܢ ܘܚܬܘ̈ܬܢ. ܟܒܕܐ ܝܪܣܦܬܐ، ܟܠܢ ܕܝܪܚ ܠܕܐܗܐ ܒܝܬܐ، ܐܢܝ ܩܕ ܠܒܐ ܦܝܫܢܐ. ܐܚܘܢܘ̈ܬܢ ܘܚܬܘ̈ܬܢ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܪܚ ܥܡܘܟܘܢ ܐܓܗܐ ܡܢ ܡܝܩܪܐ ܣܪܓܘܢ ܚܟܝܡܝ. ܣܪܓܘܢ، ܒܫܝܢܐ ܐܬܝܬ ܠܐܟܐ ܠܚܘܪܙܐ Red Entertainment Show. ܕܐܟܝ ܒܝܕܥܝܬܘܢ ܝܠܗ ܣܪܓܘܢ ܚܟܝܡܝ ܗܘ ܦܪܨܘܦܐ ܕܒܪܚܛܐ ܝܠܗ ܩܐ ܫܩܠ ܡܫܬܐܠܢܘܬܐ ܓܘ ܫܘܬܦܘܬܐ ܐܬܘܪܝܬܐ ܕܬܘܪܠܝ ܩܐ ܫܢܬܐ 2012 ܘ2013. ܘܒܝܕܥܝܐ ܝܘܢ ܐܕܝܐ ܓܘ ܚܝܢ̈ܐ ܕܬܘܪܠܟ ܓܘ ܟܠܗ ܒܝܬܘܢ̈ܐ ܝܢܐ ܗܡܙܡܝܬ̈ܐ ܕܝܘܟ ܣܪܓܘܢ، ܗܡܙܘܡܐ ܝܢܐ ܒܣ ܕܝܘܟ، ܒܣ ܕܚܝܠܐ ܕܐܝܬ ܠܘܟ، ܘܒܫܒܩܘܟ ܝܘܢ ܕܪܬ ܚܕ ܫܠܡܐ ܘܫܪܚ ܒܚܘܪܙܐ. ܒܣܝܡܐ ܪܒܐ ܡܝܩܪܐ ܪܘܒܪܬ ܩܐ ܕܐܗܐ ܦܪܣܬ ܩܕ ܝܗܒܐ ܠܘܟ ܩܬܝ ܘܥܡܝ ܝܘܬ ܐܕܝܘܡ ܓܘ Red Entertainment Show. ܗܪ ܒܕܗܝ ܥܕܢܬܐ ܒܥܝܢ ܫܩܠܢ ܦܪܣܬ ܕܪܢ ܚܕ ܫܠܡܐ ܠܟܠ ܓܫܩܢ̈ܐ ܕܐܗܐ ܦܪܣ ܚܙܘܐ ܦܝܘܢ ܐܝܟܐ ܕܝܬܘܢ، ܟܝܦܘܟܘܢ ܨܦܝܝ ܝܠܗ. ܘܗܪ ܒܕܗܝ ܥܕܢܬܐ ܒܥܝܢ ܒܪܟܢ ܐܠܗ ܥܐܕܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܩܐ ܚܕ ܚܕ ܡܢ ܕܝܘܟܘܢ ܡܢ ܐܘܡܬܝ ܡܘܚܒ̈ܐ. ܘܗܪ ܒܕܗܝ ܥܕܢܬܐ ܫܢܬܐ ܚܕܬܐ ܗܘܝܐ ܚܕܐ ܫܢܬܐ ܡܢܬܝܢܬܐ ܡܠܝܬܐ ܡܢ ܣܠܡܬܘܬܐ ܩܐ ܟܠ ܕܝܘܟܘܢ ܡܢ ܐܘܡܬܝ ܡܘܚܒ̈ܐ. ܒܣܝܡܐ ܣܪܓܘܢ. ܣܪܓܘܢ، ܕܐܟܝ ܡܘܕܥ ܠܝ، ܒܝܕܥܝܐ ܝܘܢ ܓܫܩܢ̈ܐ ܒܣܦܪܐ ܝܢܐ ܩܕ ܫܡܥܝ ܡܢܘܟ، ܒܝܕܥܝܐ ܝܢܐ ܐܝܬܠܘܟ ܪܒܐ ܚܒܪ̈ܢܐ ܩܐ ܬܢܝܬܐ، ܘܐܢܝ ܐܝܬܠܗܘܢ ܪܒܐ ܒܘܩܪ̈ܐ ܓܘ ܠܒܘ̈ܬܐ، ܩܕ ܐܕܝܐ ܕܐܟܝ ܗܡܘܢܐ ܝܘܢ ܒܣܦܪܐ ܝܢܐ ܫܡܥܝ ܠܗܘܢ ܡܢ ܦܘܡܐ ܕܝܘܟ ܩܕ ܡܘܕܝ ܫܘܠܢ̈ܐ ܬܘܚܡܢܐ ܝܘܬ، ܡܘܕܝ ܚܝܠܐ ܐܝܬܠܘܟ ܩܕ ܥܒܕܬ ܠܗܘܢ ܓܘ ܝܘܡܢ̈ܐ ܕܐܬܝ ܡܢ ܒܬܪ ܫܩܝܠܐ ܠܘܟ ܐܝܐ ܡܫܬܐܠܢܘܬܐ. ܡܝܩܪܐ ܪܘܒܪܬ، ܐܢ ܝܗܒܬ ܠܝ ܦܪܣܬ ܐܢܐ ܒܥܝܢ ܫܩܠܢ ܚܕܟܡܐ ܪ̈ܘܦܦܐ، ܗܘܢ ܛܥܢܐ ܠܡܢܬܐ ܩܕܡܝܬܐ ܡܢܘܟ ܘܡܢ ܟܠ ܕܐܢܝ ܕܘܣܬܢ ܚܒܪ̈ܘܬܢ ܩܐ ܡܬܚܐ ܕܐܢܝ ܬܪܝ ܝܪ̈ܚܐ ܗܘܝܢܐ ܣܢܕܢ̈ܐ ܘܗܝܪܢ̈ܐ ܩܐ ܕܝܢ. ܗܠܒܬ ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܫܡܢ̈ܐ ܪܒܐ ܝܢܐ ܒܫܩܠܐ ܪܒܐ ܥܕܢܐ، ܐܝܢܐ ܒܐܘܪܚܐ ܕܐܗܐ ܦܪܣ ܚܙܘܐ ܒܥܝܢ ܗܘܢ ܛܥܢܐ ܠܡܢܬܐ ܡܢ ܟܠ ܕܐܢܝ ܦܪ̈ܨܘܦܐ ܩܕ ܗܘܝܢܐ ܗܝܪܢ̈ܐ ܘܣܢܕܢ̈ܐ ܩܐ ܕܝܝ، ܩܕ ܐܗܐ ܡܫܬܐܠܢܘܬܐ ܒܥܝܚ ܫܩܠܚ ܠܗ ܘܐܢܝ ܗܝܘܪܢ ܝܢܐ. ܦܝܘܢ ܩܕ ܐܢܐ ܕܐ ܐܕܝܐ ܠܐ ܡܨܢ ܗܝܟ ܡܢܕܝ ܥܒܕܢ، ܐܝܢܐ ܩܒܘܠܢ ܥܕܢܐ ܫܩܠܢ ܡܫܬܐܠܢܘܬܐ ܒܕܐܢܝ ܫܘܠܢ̈ܐ، ܒܕܐܢܝ ܫܘܚܠܦ̈ܐ ܩܕ ܡܝܬܝܢ ܓܘ ܫܘܬܦܘܬܐ، ܕܐܟܝ ܬܢܝ ܗܝ ܙܚܡܬ ܕܗܠ ܐܕܝܐ ܓܪܝܫܐ ܝܬܘܢ ܐܚܬܘܢ ܟܠܢܬܘܟܘܢ ܒܫܘܚܠܦ̈ܐ ܕܡܝܬܚ ܠܗܘܢ ܫܘܬܦܘܬܐ، ܕܐܟܝ ܬܢܝ ܗܝ ܫܪܫܬܘܟܘܢ ܦܝܫܐ ܫܩܠܬܐ ܡܢܘܟܘܢ. ܣܪܓܘܢ، ܕܐܟܝ ܟܠ ܓܫܩܢ̈ܐ ܒܝܕܥܝܐ ܝܢܐ، ܥܒܕ ܠܘܟ ܬܪܝ ܓܡܥܝܬ̈ܐ، ܓܡܥ ܠܘܟ ܟܠ ܚܝܢ̈ܐ ܕܐܗܐ ܡܕܝܢܬܐ ܓܘ ܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ، ܘܥܒܕ ܠܘܟ ܚܕܟܡܐ ܗܡܙܡܝܬ̈ܐ ܘܡܘܕܥ ܠܘܟ ܥܠ ܕܐܢܝ ܐܢܫ̈ܐ ܩܕ ܒܪܚܛܐ ܝܢܐ ܓܘ ܕܐܗܐ ܪܚܛܐ ܡܢܘܟ ܡܚܬܝܡ. ܒܝܕܥܝܐ ܝܘܢ ܦܝܫܐ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܐܝܬ ܠܙܡܘܬܐ ܩܐ ܗܓܝܬܐ ܥܠܝܗܝ، ܡܟ ܡܙܝܕܬܐ ܕܗܕܡܘܬܐ ܘܫܘܠܢ̈ܐ ܩܕ ܒܥܝܬ ܥܒܕܝܬܘܢ ܬܡܐ، ܒܣ ܕܐܒܗ̈ܬܐ ܕܝܢ، ܒܣ ܕܐܬܠܝܛ̈ܐ ܕܝܢ، ܒܣ ܕراديو، TV ܘܚܘܪܙܐ ܦܪܝܫܐ ܦܪܝܫܐ، ܡܫܬܘܝܬ̈ܐ ܘܡܩܡܬܐ ܕܙܘܙ̈ܐ ܩܐ ܫܘܬܦܘܬܐ ܐܬܘܪܝܬܐ ܕܬܘܪܠܟ ܩܐ ܡܟܠܝܬܐ ܗܘܐ ܠܐܩܠܗ ܡܟ ܫܢ̈ܐ ܩܕ ܥܒܝܪܐ ܝܢܐ ܘܒܥܝܬ ܡܕܥܪܬ ܠܗܘܢ ܫܢ̈ܐ ܡܢܕܪܫ ܚܕܐ ܓܗܐ ܐܚܪܬܐ ܘܡܚܙܝܬ ܠܗ ܩܕ ܝܘܬ ܡܨܝܢܐ، ܐܝܬܠܘܟ ܣܢܕܢ̈ܐ ܘܒܬ ܥܒܕܬ ܠܗ ܫܘܠܐ. ܒܣܝܡܐ ܪܒܐ ܡܝܩܪܐ ܪܘܒܪܬ، ܟܡܐ ܕܘܙ ܝܘܬ. ܐܢܐ ܒܡܬܚܐ ܕܙܘܕܐ ܡܢ 21 ܫܢ̈ܐ ܝܠܗ ܩܕ ܗܘܝܢ ܚܕ ܥܒܘܕܐ ܓܘ ܫܘܬܦܘܬܐ، ܚܕ ܥܒܘܕܐ full time، ܝܥܢܝ ܡܘܬܒܢ ܪܒܐ ܣܥܬ̈ܐ ܘܗܘܝܢ ܦܘܠܚܢܐ ܒܩܫܝܐܝܬ ܓܘ ܕܗܝ ܫܘܬܦܘܬܐ. ܐܢܐ ܐܚܟܝ ܚܕ ܡܢܕܝ ܡܕܟܪܝܢܐ، ܥܕܢܐ ܕܐܢܐ ܥܒܝܪܝ ܓܘ ܫܘܬܦܘܬܐ، ܦܪܨܘܦܐ ܕܩܕܡ ܕܝܝ ܐܝܬ ܗܘܐ ܓܘ ܕܗܝ ܫܘܬܦܘܬܐ، ܝܪܚܐ ܕܟܐ ܗܘܐ ܦܝܫܐ ܦܘܪܝܐ ܒܫܘܬܦܘܬܐ ܩܕ ܗܘ ܫܘܠܐ ܕܐܢܐ ܒܡܬܚ ܕܐܢܐ 20، 11 ܫܢ̈ܐ ܥܒܝܕܘܢ، ܚܘܪܝ volunteer، ܐܢܝ ܫܩܠܝ ܗܘܘ ܙܘܙ̈ܐ ܩܐ ܕܐܗܐ ܡܢܕܝ. ܕܐܟܝ ܕܡܘܕܟܪܘܟ، ܐܢܐ ܒܬܚܡܢܝܬ̈ܐ ܕܩܕ ܒܥܝܢ ܡܝܬܝܢ ܠܗܘܢ ܓܘ ܫܘܬܦܘܬܐ، ܒܥܝܢ ܫܚܠܦܢ ܠܗ completely ܫܘܬܦܘܬܐ. ܒܥܝܢ ܗܝ ܫܘܬܦܘܬܐ ܕܥܪܐ ܗܘܝܐ ܡܢܕܪܫ ܚܕ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܩܐ ܐܬܘܪ̈ܝܐ. ܐܚܢܢ ܒܫܢ̈ܐ ܕܥܒܪ ܗܝ ܫܘܬܦܘܬܐ ܐܝܬ ܗܘܐ ܠܗ ܚܘܪܙܐ ܦܪܝܫܐ ܦܪܝܫܐ، ܫܘܠܢ̈ܐ ܦܪܝܫܐ ܦܪܝܫܐ ܫܩܠܝ ܗܘܘ ܫܘܦܐ ܓܘ ܕܗܝ ܫܘܬܦܘܬܐ، ܘܗܡܘܢܐ ܝܘܢ ܩܐ ܟܠ ܐܬܘܪܝܐ ܩܕ ܗܝ ܥܕܢܐ ܕܝܗܘܐ ܓܘ ܕܐܗܐ ܩܘܠܘܢܝܐ ܘܝܗܘܐ ܕܡܐ ܫܘܬܦܘܬܐ، ܕܐܟܝ ܬܢܝ ܫܒܪܝ ܗܘܘ ܒܫܡܐ ܕܫܘܬܦܘܬܐ. ܐܝܢܐ ܐܕܝܘܡ ܚܕ ܡܢܕܝ ܕܐܟܝ ܬܢܝ ܫܪܪܐ ܝܠܗ، ܕܘܟ ܒܚܙܝܐ ܩܕ ܫܘܬܦܘܬܐ ܕܝܢ ܡܢ ܟܠ ܥܒܕܝܬ̈ܐ ܦܝܫܬܐ ܝܠܗ ܟܠܝܬܐ. ܘܐܝܐ ܘܓܒܝܘܬܐ ܕܝܢ ܝܠܗ، ܓܪܓ ܡܝܬܚ ܫܘܚܠܦܐ ܠܕܐܗܐ ܫܘܬܦܘܬܐ. ܐܗܐ ܫܘܬܦܘܬܐ ܚܕܐ ܓܗܐ ܐܚܪܬܐ ܬܪ̈ܥܢܘܗ ܦܬܚܝ ܩܐ ܝܠܕ̈ܢ ܙܥܘܪ̈ܐ، ܥܠܝܡ̈ܢ ܥܠܝܡܝ̈ܬܢ، ܩܐ ܐܒܗ̈ܬܢ، ܚܘܪܙܐ ܓܪܓ ܗܘܝ ܠܢ ܬܡܐ، ܘܐܚܢܢ ܓܪܓ ܡܙܝܕܚ ܚܘܪܙܐ ܕܪܕܝܘ ܕܝܢ، TV ܕܝܢ، ܕܐܟܝ ܬܢܝ ܚܘܪܙܐ ܕܐܪܚܘܝܬ̈ܐ ܕܝܢ، ܡܫܬܘܝܬ̈ܐ ܕܝܢ، ܚܘܪܙܐ ܕclass ܦܬܚܚ ܬܡܐ، ܝܠܕ̈ܐ ܙܥܘܪ̈ܐ ܩܕ مثلا ܝܢܐ ܓܘ high school، ܐܝܬ ܠܗܘܢ ܙܒܘܢܘܬܐ ܓܘ ܚܕ ܕܪܣܐ، ܝܠܕ̈ܐ ܕcollege ܡܨܝ ܗܝܪܝ ܠܗܘܢ، ܝܠܕ̈ܐ ܙܥܘܪ̈ܐ ܩܕ ܝܢܐ ܓܘ junior high، ܝܠܕ̈ܐ ܙܥܘܪ̈ܐ ܕhigh school ܡܨܝ ܗܝܪܝ، ܐܢܐ class ܦܝܫܝ ܫܘܬܐܣܐ ܬܡܐ. ܗܪ ܒܕܗܝ ܥܕܢܬܐ ܐܢܐ ܡܢ ܟܡܐ ܦܪ̈ܨܘܦܐ ܩܕ ܝܘܢ ܫܩܝܠܐ، ܩܕ ܒܠܕ ܝܢܐ ܡܘܓܪ ܡܨܝ computer مثلا ܫܩܠܝ، ܐܝܟ ܕܘܢܝ ܡܢ ܟܡܦܢܝܐ، ܐܢܝ ܩܘܒܠ ܝܢܐ ܩܕ ܐܢܐ ܡܫܬܐܠܢܐ ܒܬ ܦܠܚܝ ܡܢܝ، ܘܐܚܟܝ ܣܢܝܩܐ ܕܚܕ ܟܬܒܐ ܝܢܐ ܩܕ ܡܢ ܫܘܬܦܘܬܐ ܦܐܫ ܝܗܒܐ ܩܬܝ، ܩܕ ܫܘܬܦܘܬܐ ܣܢܝܩܬܐ ܝܠܗ ܩܕ ܛܘܦܣܐ ܥܠ 10 computer، ܘܐܢ ܟܡܦܢܝܐ، ܐܢ computer ܕܘܢܝ ܕܥܒܕܐ ܠܗܘܢ ܘܡܬܚ ܠܗܘܢ ܓܘ ܡܢܕܝ ܓܘ ܫܘܬܦܘܬܐ. ܒܝܕܥܝܢ ܐܕܝܘܡ ܟܠ ܝܠܕ̈ܐ ܒܢܬ̈ܢ ܓܝܠܐ، ܐܝ ܒܣܝܡܐ ܐܒܗ̈ܬܐ، ܟܠ ܡܢܕܝ ܗܕܘܪ ܝܢܐ ܩܬܝ. ܠܐ ܝܠܗ ܩܕ ܚܕ ܝܠܐ ܙܥܘܪܐ ܗܘܐ ܣܢܝܩܐ ܕܗܝ computer. ܐܝܢܐ ܐܚܢܢ ܗܝ computer ܡܬܚ ܠܗ ܬܡܐ، ܗܝ class ܒܬ ܦܬܚܚ ܠܗ ܬܡܐ، ܩܕ ܝܠܕ̈ܐ ܒܢܬ̈ܢ ܓܡܥܚ ܠܗܘܢ ܓܘ ܕܗܝ ܫܘܬܦܘܬܐ. ܬܦܩܝ ܒܐܘܕܠܐ، ܝܗܒܝ ܫܩܠܝ ܡܢ ܐܘܕܠܐ. ܐܢܐ ܚܕ ܛܘܦܣܐ ܝܗܒܢ ܠܘܟ، ܐܟܐ ܓܘ ܡܬܚܐ ܕܐܢܝ ܬܪܝ ܬܠܬܐ ܝܪ̈ܚܐ، ܩܕ ܐܗܐ ܡܣܠܐ ܕܦܪܫܝܬܐ ܫܘܪܐ ܠܗ ܘܐܚܢܢ ܫܘܪܐ ܩܐ ܓܢܢ campaign ܥܒܕܐ، ܘܪܒܐ ܓܡܥܝܬ̈ܐ ܗܘܝܐ ܝܢܐ ܒܝܬܢ. ܡܩܪܒ ܐܕܝܐ، ܐܘܡܐ ܒܪܬܝ ܓܘܪܬܐ ܡܪܝܡ، ܚܙܐ ܠܝ، ܝܥܢܝ ܟܡܐ ܫܘܚܠܦ ܠܗ ܓܘ ܡܬܚܐ ܕܐܢܝ ܬܪܝ ܬܠܬܐ ܝܪ̈ܚܐ ܓܘ ܗܡܙܡܬܐ ܕܠܫܢܐ ܐܬܘܪܝܐ. ܘܫܘܪܐ ܠܗ ܚܕܟܡܐ ܡܢܕܝܢ̈ܐ ܡܪܐ ܩܕ ܝܠܝܦܐ ܠܗ ܡܢܢ ܓܘ ܡܬܚܐ ܕܐܢܝ ܬܪܝ ܬܠܬܐ ܝܪ̈ܚܐ، ܡܣܠܐ ܩܕ ܐܝܬܠܢ ܒܠܫܢܐ ܐܬܘܪܝܐ، ܕܘܠܗ ܫܘܪܝܬܐ ܐܢ ܡܣܠܐ ܡܦܠܘܚܐ. ܐܝܬ ܡܓܕ ܬܚܡܘܢܐ ܗܘܐ ܓܘ ܡܬܚܐ ܕܬܠܬܐ ܝܪ̈ܚܐ ܒܪܬܐ ܕܝܝ ܚܕܟܡܐ ܫܘܚܠܦ ܠܗ ܓܘ ܠܫܢܐ. ܐܚܪܢܐ ܝܠܐ ܙܥܘܪܐ ܕܐܟܝ ܒܝܕܥܝܐ ܓܠܕܐ ܫܩܠ، ܗܠܒܬ ܒܪܬܐ ܕܝܘܟ ܠܐ ܝܠܗ ܪܒܐ ܙܥܘܪܬܐ ܒܫܢ̈ܐ، ܐܝܢܐ ܐܢܝ ܚܕܟܡܐ ܐܕܝܐ ܡܘܚܐ ܒܘܫ ܦܬܝܚܐ ܝܠܗ ܩܐ ܫܩܠܬܐ ܕܚܒܪ̈ܢܐ، ܘܐܢ ܐܚܢܢ ܐܕܝܐ ܠܐ ܡܨܚ ܐܢܝ ܡܢܕܝܢ̈ܐ ܩܕ ܐܝܬܠܢ، ܕܐܟܝ ܬܢܝ ܥܒܕܚ ܠܗܘܢ transfer ܩܐ ܕܐܢܝ، ܩܘܕܡܐ ܪܒܐ ܕܪܢܓ ܝܠܗ ܩܐ ܕܐܗܐ ܫܘܠܐ. ܣܒܒ ܐܢܝ ܓܪܘܣܐ ܝܢܐ ܓܘ ܚܕ ܡܠܬ ܐܚܪܬܐ، ܓܘ ܡܠܬ ܢܘܟܪܝܐ، ܘܫܪܘܝܐ ܝܢܐ ܫܪܘܟܐ ܚܝܠܐ ܬܚܡܢܝܬ̈ܐ ܡܢ ܕܐܢܝ. ܒܣ ܒܘܫ ܨܦܝܝ ܫܪܟܝ ܡܢܢ. ܩܐ ܕܐܗܐ ܡܘܚܫܚܐ ܠܝ ܓܢܝ ܘܒܪܚܛܢ ܩܕ ܗܘܢ ܬܓܒܪܢܐ ܕܫܘܬܦܘܬܐ، ܣܒܒ ܒܥܝܢ ܐܗܐ ܫܢܬܐ ܗܘܢ ܬܓܒܪܢܐ، ܠܐ ܒܥܝܢ ܥܕܢܐ ܬܠܩܢܗ ܘܝܠܕ̈ܐ ܒܢܬ̈ܢ ܬܪܝ ܫܢ̈ܐ ܢܦܠܝ ܠܒܬܪܐ. ܪܒܐ ܓܢܬ̈ܐ ܐܬܐ ܠܗܘܢ ܩܐ ܕܝܝ ܐܡܝܪܗܘܢ ܩܕ ܣܦܘܪ ܬܪܝ ܫܢ̈ܐ ܐܚܪ̈ܢܐ، ܐܚܢܢ automatically ܩܐ ܕܝܘܟ ܕܥܒܕܚ ܬܓܒܪܢܐ. ܐܢܐ ܒܕܘܙܘܬܐ ܓܘܪܐ ܠܝ ܐܝܕܐ ܐܡܝܪܐ ܠܝ، ܐܡܝܪܝ ܐܢܐ ܠܐ ܒܥܝܢ ܗܘܢ ܩܘܠܐ ܩܐ ܕܝܘܟܘܢ، ܘܕܐܟܝ ܕܝܠܗ ܫܘܬܦܘܬܐ ܚܫܬܐ ܠܩܕܡܐ، ܐܢܐ ܠܒܠܢ ܠܗ ܠܩܕܡܐ. ܐܢܐ ܒܥܝܢ ܗܘܢ ܩܘܠܐ ܩܐ ܐܘܡܬܐ ܐܬܘܪܝܬܐ، ܩܐ ܕܡܐ ܕܫܘܬܦܘܬܐ، ܘܒܥܝܢ ܡܝܬܝܢ ܫܘܚܠܦܐ ܓܘ ܕܗܝ ܫܘܬܦܘܬܐ. ܐܢ ܚܕ ܐܢܫܐ ܡܨܐ ܗܝܪ، ܐܝܬܠܗ ܡܨܝܬܐ ܩܕ ܡܨܐ ܚܕ ܫܘܠܐ ܛܒܬܐ ܥܒܕ ܓܘ ܕܐܗܐ ܐܘܡܬܐ، ܐܚܢܢ ܬܪܥܢ ܒܬ ܦܬܚܚ ܠܗܘܢ، ܘܐܬܝ ܥܒܪܝ ܫܪܝ ܗܝܘܪܐ، ܡܠܘܦܐ ܘܒܝܠܦܐ. ܐܝܐ ܝܠܗ، ܐܢܐ ܒܓܢܝ ܗܡܘܢܐ ܝܘܢ ܒܫܘܠܐ ܕܩܕ ܦܠܚܚ ܠܗ ܐܝܟ teamwork. ܐܝܕܐ ܓܘ ܐܝܕܐ ܕܥܒܕܐ ܠܗ، ܐܚܢܢ ܪܒܐ ܫܘܠܢ̈ܐ ܓܢܒܪ̈ܐ ܡܨܚ ܥܒܕܚ ܓܘ ܕܗܝ ܫܘܬܦܘܬܐ. ܐܚܢܢ ܪܒܐ ܫܘܠܢ̈ܐ ܓܢܒܪ̈ܐ ܡܨܚ ܥܒܕܚ ܓܘ ܕܐܗܐ ܩܘܠܘܢܝܐ. ܐܚܢܢ ܓܪܓ ܐܢܝܘܬܐ ܡܬܚ ܠܗ ܠܡܪܙܐ، ܐܢ ܐܕܝܘܡ ܝܘܡܐ ܒܝܕܥܝܐ ܝܘܢ ܐܢܬ ܨܦܝܝ ܝܘܬ ܩܐ interview، ܓܪܓ ܠܐ ܕܐܟܝ ܬܢܝ، ܡܚܦܠܢ. Okay، ܓܪܓ ܐܝ ܦܪܣܬ ܝܗܒܢ ܠܗ ܩܬܘܟ، ܣܒܒ ܐܢܬ ܒܘܫ ܨܦܝܝ ܥܒܕܬ interview ܡܢ ܕܐܢܐ ܥܒܕܝܢ interview. ܒܣ ܐܘܐ ܫܘܠܐ ܕܝܘܟ ܝܠܗ. ܓܪܓ ܐܝ ܦܪܣܬ ܝܗܒܚ ܠܗ ܩܬܘܟ. ܐܝܢܐ ܣܪܓܘܢ، ܐܢܐ ܓܡ ܬܢܘܟ، ܕܐܟܝ ܒܝܕܥܝܐ ܝܘܬ ܐܢܐ ܪܒܐ ܐܝܬ ܠܝ connection ܡܢ ܝܠ̈ܐ ܓܘܢܩ̈ܐ ܓܝܠܐ ܕܐܗܐ ܡܕܝܢܬܐ، ܡܢ ܣܒܒ ܫܘܠܐ ܕentertainment. ܐܢܬ ܐܝܬܠܘܟ ܪܒܐ ܪܒܐ ܣܢܕܢ̈ܐ ܓܘ ܕܐܗܐ ܡܕܝܢܬܐ. ܠܐ ܝܘܢ ܒܝܕܥܝܐ ܝܘܬ ܗܘܝܐ ܠܐ. ܐܝܢܐ ܐܢܐ ܡܢ ܟܠ ܐܢܫ̈ܐ ܗܡܙܘܡܐ ܝܘܢ، ܝܠ̈ܐ ܓܝܠ ܬܝ ܕܓܢܢ، ܒܐܡܪܐ، ܐܢ ܣܪܓܘܢ ܗܘܐ ܠܗ president ܕܣܝܒܝ club، ܐܚܢܢ ܒܬ ܐܙܠܚ ܕܗܘܚ ܗܕܡ̈ܐ ܕclub. ܘܐܚܢܢ ܒܬ ܣܢܕܚ ܠܗ ܘܒܬ ܐܙܠܚ ܒܫܪܟܚ ܘܒܝܗܒܚ ܐܝܕܐ ܐܝܕܐ ܘܡܪܡܚ ܠܗ ܐܝܐ club ܡܢܕܪܫ ܥܠ ܕܗܘ ܕܪܓܐ ܥܠܝܐ ܩܕ ܝܗܘܐ. ܘܕܐܟܝ ܒܝܕܥܝܐ ܝܘܚ ܓܘ ܐܬܪ̈ܘܬܐ ܐܚܪ̈ܢܐ، ܡܕܝܢܬ̈ܐ ܐܚܪ̈ܢܐ ܠܐܟܐ ܓܘ ܐܡܪܝܟܐ، ܐܝܐ club ܗܘܝܬ ܠܗ ܗܡܫܐ ܣܢܕܢܬܐ ܩܐ ܫܘܬܦܘܝܬ̈ܐ ܐܚܪ̈ܢܐ، ܡܚܝܡܐ ܗܘܝܬ ܠܗ ܬܓܒܘܪܐ. ܘܐܝܢܐ ܐܕܝܐ ܥܠܬܐ ܕܦܫܡܬܐ ܝܠܗ ܩܕ ܐܝܡܢ ܕܐܢܐ ܐܘܪܚܐ ܕܫܘܠܝ ܝܠܗ ܗܡܫܐ ܡܢ ܩܕܡ club ܚܫܬܐ ܐܬܝܬܝ، ܐܝܡܢ ܡܢ ܬܡܐ ܥܒܪܢ ܐܢܝ ܫܪܝܬܐ ܕܓܡܝܥܐ ܡܚܒܝܬܐ ܩܕ، ܕܐܟܝ ܬܢܝ، ܡܪܐ ܠܐ ܗܘܝ ܠܗ. ܘܠܐ ܝܢܐ ܒܚܝܐ ܓܘܗ. ܐܝܢܐ ܡܪܢ ܕܘܟܬܐ ܕܚܕܘܬܐ ܝܠܗ ܩܕ ܚܕܟܐ ܕܐܟܝ ܬܢܝ ܐܝܬܠܘܟ ܣܢܕܢ̈ܐ ܓܘ ܕܐܗܐ ܡܕܝܢܬܐ ܘܦܪܝܫܐܝܬ ܓܝܠ ܓܘܢܩ̈ܐ ܪܒܐ ܒܣܢܕܘܟ ܝܢܐ. ܪܘܒܪܬ، ܡܢ ܣܒܒ ܐܢܐ ܬܦܝܩܢ ܒܟܠܗ ܘܝܘܡ ܫܩܝܠܢ ܡܢ ܟܠܗ، ܐܢܐ ܠܐ ܝܘܢ ܚܕ ܦܪܨܘܦܐ ܩܕ ܦܠܚܢ ܩܐ، ܝܥܢܝ ܫܩܠܢ ܚܕ ܡܫܬܐܠܢܘܬܐ ܩܐ ܫܡܐ ܫܘܗܪܐ. ܗܠܒܬ ܐܢܝ ܡܢܕܝܢ̈ܐ ܐܡܝܪܐ ܝܢܐ ܣܪܓܘܢ ܒܪܚܛ ܠܗ ܐܚܟܝ ܩܕ ܫܩܠ ܠܗ ܐܝܐ ܡܫܬܐܠܢܘܬܐ ܩܐ ܫܡܐ ܫܘܗܪܐ. ܠܐ، ܐܢܐ ܒܥܝܢ ܐܝܐ ܫܘܬܦܘܬܐ completely ܫܚܠܦܢ، ܡܝܬܝܢ ܫܘܚܠܦܐ ܓܘܗ. ܐܝܐ ܫܘܬܦܘܬܐ ܕܡܠܬ ܝܠܗ. ܐܒܗ̈ܬܐ ܕܝܢ ܩܕܡ 65 ܫܢ̈ܐ ܐܝܐ ܫܘܬܦܘܬܐ ܫܘܬܐܣܘܗ ܝܢܐ ܒܚܕ ܡܢܝܢܐ ܪܒܐ ܒܨܘܪܐ. ܚܙܝܡܘܢ ܓܘ ܕܗܝ ܥܕܢܐ، ܓܘ 65 ܫܢ̈ܐ ܩܕܡ ܐܕܝܐ، ܒܚܕ ܡܢܝܢܐ ܪܒܐ ܒܨܘܪܐ ܥܘܡܪ̈ܢܐ ܒܢܝܐ ܝܢܐ، ܫܘܬܦܘܬܐ ܒܢܝܐ ܝܢܐ، ܡܘܕܝ ܚܘܒܐ ܗܘܝܐ ܝܠܗ ܒܝܠܗ، ܡܘܕܝ ܦܘܠܚܢ̈ܐ ܦܠܝܚܐ ܝܢܐ. ܠܐ ܝܢܐ ܐܡܝܪܐ ܐܢܐ ܒܘܫ ܨܦܝܝ ܝܘܢ ܡܢܘܟ، ܝܐ ܐܢܬ ܒܘܫ ܨܦܝܝ ܝܘܬ ܡܢܝ، ܐܢܐ ܕܘܙ ܝܘܢ ܐܢܬ ܚܠܛܐ ܝܘܬ. ܐܢܝ ܡܢܕܝܢ̈ܐ ܠܐ ܝܢܐ ܗܘܝܐ. ܟܠ ܫܘܠܐ ܕܗܘܐ ܠܗ ܩܘܪܛܝܐ ܝܢܐ ܟܠܗ، ܦܠܝܚܐ ܝܢܐ. ܐܕܝܘܡ ܝܘܡܐ ܐܝܐ ܫܘܬܦܘܬܐ ܣܘܦܝܘܗ ܝܢܐ ܒܐܝܕܐ ܕܝܢ. ܐܕܝܘܡ ܝܘܡܐ ܘܓܒܘܬܐ ܕܝܢ ܝܠܗ ܐܝܐ ܫܘܬܦܘܬܐ ܬܪ̈ܥܢܘܗ ܦܬܚܚ ܠܗܘܢ ܩܐ ܐܒܗ̈ܬܢ، ܩܐ ܥܠܝܡ̈ܢ ܥܠܝܡܝ̈ܬܢ، ܩܐ ܝܠ̈ܐ ܙܥܘܪ̈ܐ، ܩܕ ܓܡܥܚ ܡܢܕܪܫ ܓܘ ܕܐܝܐ ܫܘܬܦܘܬܐ. ܩܐ ܕܝ ܒܐܡܪܐ ܐܢܬ، ܐܢܐ ܩܕ ܩܘܒܠܢ ܐܝܐ TV room، ܫܚܠܦܢ ܠܗ ܡܢ TV room ܕܥܒܕܢ ܠܗ game room ܩܐ ܐܒܗ̈ܬܢ، ܒܐܡܪܐ ܐܗܐ ܚܒܪܐ ܐܡܪܘܬ ܐܚܟܝ ܩܕ ܩܢܬ ܛܒܘܬܐ ܩܐ ܓܢܘܟ. ܐܚܟܝ ܒܥܝܢ ܡܕܥܢ ܠܗܘܢ ܩܐ ܕܐܢܝ ܦܪ̈ܨܘܦܐ ܐܢܝ ܚܒܪ̈ܢܐ ܐܡܪܐ ܝܢܐ، ܐܢܐ ܐܗܐ ܡܢܕܝ ܩܒܘܠܘܢ ܘܬܢܘܟܘܢ 70% ܡܢ ܕܐܢܝ ܦܪ̈ܨܘܦܐ ܕܩܕ ܒܓܡܥܐ ܝܢܐ ܓܘ ܕܐܝܐ game room ܠܐ ܝܢܐ ܗܕܡ̈ܐ ܫܘܬܦܘܬܐ، ܐܝܢܐ ܐܒܗ̈ܬܐ ܕܝܢ. ܐܒܗ̈ܬܐ ܕܝܢ ܙܚܡܬ ܓܪܝܫܐ ܝܢܐ ܥܠܢ، ܒܚܡܐ ܕܩܝܛܐ ܦܠܝܚܐ ܝܢܐ، ܒܩܪܬܐ ܕܣܬܘܐ ܦܠܝܚܐ ܝܢܐ، ܓܘܪܘܣܐ ܝܢܐ ܩܐ ܕܝܢ. ܐܕܝܘܡ ܝܘܡܐ ܘܓܒܘܬܐ ܕܝܢ ܝܠܗ ܐܚܢܢ ܓܪܓ ܥܒܪܚ ܓܘ ܡܝܕܢ، ܥܒܕܚ ܚܕ ܫܘܠܐ ܩܐ ܐܒܗ̈ܬܐ ܕܝܢ. ܐܢܐ ܐܝܐ ܐܘܬܚ ܐܕܝܘܡ ܝܘܡܐ ܩܕ ܝܠܗ TV room ܓܘ ܒܝܬ ܫܘܬܦܘܬܐ، ܕܐܟܝ ܩܘܒܠܢ ܒܬ ܡܓܘܓܚ ܠܗ ܓܘ ܕܗܘ ܐܘܬܚ ܕܒܬܪ ܚܨܐ ܕܒܗܪ، ܘܐܝܐ ܐܘܬܚ ܡܢ ܕܝܘܟܘܢ ܐܒܗ̈ܬܢ ܡܘܚܒ̈ܐ، ܓܡܥܚ ܬܡܐ، ܡܚܚ ܠܗ ܚܕ ܪܢܓ ܬܡܝܙ، ܡܬܚ ܫܪܝܬܐ ܓܘܗ ܘܡܬܚ ܡܝܙ ܣܢܕܠܝ ܓܘܗ، ܘܩܕ ܝܬܒܝܬܘܢ ܬܡܐ ܕܐܟܝ ܬܢܝ ܒܣܬܘܐ ܫܚܢܬܐ، ܒܩܝܛܐ ܦܚܬܐ، ܝܕܥܝܬܘܢ ܐܝܬܠܘܟܘܢ ܚܕ ܕܘܟܐ ܓܘ ܒܝܬܐ ܕܓܢܘܟܘܢ. ܐܢܐ ܓܢܝ ܥܓܘܙܐ ܝܘܢ، ܩܕ ܐܝ ܥܕܢܐ ܡܢ ܩܡ ܕܢܠܝ ܦܪܟ ܥܒܪܢ، ܝܢ ܡܢ ܩܡ ܡܟܕܘܢܠܕ ܥܒܪܢ، ܒܚܙܝܐ ܝܘܢ ܐܚܬܘܢ ܐܒܗ̈ܬܢ ܝܬܝܒܐ ܝܬܘܢ ܬܡܐ، ܐܕܝܐ ܦܠܛܘܢܐ ܠܒܝܫܐ ܟܘܪܣܝܬܐ ܡܘܬܒܐ، okay، ܗܘܓܢ ܦܘܡܘܟܘܢ ܦܠܛ ܠܗ. ܐܢ ܐܢܐ ܓܢܝ ܒܝܕܥܝܐ ܝܘܢ ܚܕ ܐܬܘܪܝܐ، ܐܢ ܐܢܐ ܓܘܪܘܣܢ ܓܘ ܚܕ ܒܝܬܐ ܐܬܘܪܝܐ، ܐܗܐ ܡܢܕܝ ܩܬܝ ܡܡܪܥܢܐ ܝܠܗ. ܕܘܙ، ܕܐܟܝ ܒܝܕܥܝܐ ܝܘܚ ܟܠܢ ܟܐ ܬܢܝ ܡܬܝ ܐܝܩܪܐ ܠܐܒܗܘܟ ܩܕ ܝܪܟܝ ܚܝܘܟ. ܘܐܝ ܐܝܩܪܐ ܦܐܫ ܡܘܬܒܐ ܠܕܝܘܟܘܢ، ܐܘ ܒܝܬ ܕܝܘܟܘܢ ܝܠܗ، ܦܐܫ ܬܪܥܐ ܦܬܝܚܐ ܘܒܕܥܪܝܬܘܢ ܚܕܐ ܓܗܐ ܐܚܪܬܐ ܬܡܐ، ܩܕ ܫܩܠܝܬܘܢ ܪܗܛܘܬܘܟܘܢ ܡܚܒܝܬܐ ܕܓܢܘܟܘܢ، ܕܐܟܝ ܕܒܥܝܬܘܢ، ܩܝܡܝܬܘܢ، ܐܙܠܝܬܘܢ، ܥܒܕܝܬܘܢ ܕܐܟܝ ܬܢܝ، ܡܦܠܚܝܬܘܢ ܐܢ services ܩܕ ܕܗܘܝ ܬܡܐ، ܐܕܝܐ ܒܬ ܗܘܝ coffee، ܐܕܝܐ ܒܬ ܗܘܝ ܛܠܝܬ̈ܐ، ܒܬ ܗܘܝ ܢܝ TV، ܐܡ channel ܒܥܝܬܘܢ ܓܫܩܝܬܘܢ، ܠܝܬ ܚܕ ܐܢܫܐ ܬܡܐ ܐܬܝܢܝ ܩܬܘܟܘܢ ܬܢܐ ܠܐܟܐ ܠܐ ܬܘܝ ܚܘܫܘܝ ܬܡܐ، ܐܝܐ ܕܘܟܬܐ ܕܓܢܘܟܘܢ ܝܠܗ. ܐܢܐ ܕܐܟܝ ܕܐܡܝܪܢ، ܐܢܐ ܩܒܘܠܢ ܣܥܬ 8 ܩܕܡܬܐ ܟܠ ܝܘܡܐ ܫܘܬܦܘܬܐ ܒܬ ܦܬܚܚ ܠܗ، ܗܠ ܣܥܬ 11 ܒܠܝܠܐ. ܗܪ ܒܕܗܝ ܥܕܢܬܐ ܩܐ ܕܝܝ ܪܒܐ ܥܓܙܢܬܐ ܝܠܗ ܐܝ ܥܕܢܐ ܕܒܚܙܝܐ ܝܘܢ ܝܠ̈ܐ ܒܢܬ̈ܐ ܕܓܝܠܐ ܕܝܢ ܩܕ ܒܪܫܐ ܝܢܐ ܓܘ ܕܐܢܝ ܦܪܟܐ، ܝܐ ܓܘ Pitman High School، ܝܐ ܓܘ Turlock High School، ܒܥܒܕܐ ܝܢܐ practice basketball، volleyball، ܠܐ ܒܝܕܥܝܐ ping pong. ܩܡܘ ܐܚܢܢ ܒܝܬܐ ܠܝܬܠܢ؟ ܩܡܘ ܐܢܝ ܟܠ ܓܪܓ ܠܐ ܫܩܠܝ ܓܘ ܒܝܬܐ ܕܫܘܬܦܘܬܐ؟ ܘܩܡܝܐ ܝܢܐ ܐܢ ܐܪ̈ܥܬܐ، ܚܕ ܚܕ ܓܠܐ ܕܫܝܡܢ ܬܡܐ، ܚܕ ܚܕ ܦܪܝܬܐ asphalt ܬܡܐ ܓܘ parking، ܩܡܘ ܓܪܓ ܐܙܠܝܢܝ ܛܠܝܢܝ ܓܘ ܕܐܟܝ ܬܢܝܢܝ ܦܪܟܐ ܘܕܘܟܬܢ̈ܐ ܐܚܪ̈ܢܐ ܘܦܪܥܝ ܙܘܙ̈ܐ ܥܠ ܕܗܝ ܕܘܟܬܐ ܩܕ ܥܒܕܐ ܝܢܐ rent ܩܕ ܛܠܝܢܝ؟ ܐܚܢܢ ܒܫܢ̈ܐ ܡܝܩܪܐ ܪܘܒܪܬ ܗܘܝܐ ܝܠܗ، ܝܥܢܝ team ܦܪܝܫܐ ܦܪܝܫܐ ܓܘ ܕܗܝ ܫܘܬܦܘܬܐ. ܒܫܢ̈ܐ ܕܫܢ̈ܐ ܐܚܢܢ support ܥܒܝܕܐ ܝܘܚ ܐܢܝ ܐܬܠܝܛ̈ܐ ܕܝܢ. ܐܚܢܢ ܟܠ ܫܢܬܐ ܐܝ ܒܨܘܪܬܐ 20,000 ܕܘܠܪ̈ܐ ܚܪܓܢ ܟܐ ܝܗܒܐ ܐܢܝ ܐܬܠܝܛ̈ܐ ܕܝܢ ܫܕܪܚ ܗܘܐ ܠܗܘܢ ܠconvention ܠܡܕܝܢܬ̈ܐ state ܦܪܝܫܐ ܦܪܝܫܐ، ܩܕ ܫܪܟܝ ܗܘܘ ܓܘ ܛܠܝܬ̈ܐ ܩܕ ܫܩܠܝ ܗܘܘ ܫܘܦܐ ܓܘ convention. ܐܝܢܐ ܕܘܟܐ ܦܫܡܬܐ ܝܠܗ ܐܢܝ ܡܢܕܝܢ̈ܐ ܟܠܗ ܩܛܝܥ ܠܗܘܢ ܡܢ ܫܘܬܦܘܬܐ ܕܝܢ. ܐܚܢܢ ܐܢ ܡܬܚ ܐܝܕܐ ܓܘ ܐܝܕܐ ܕܐܘܕܠܐ، ܐܢܝ ܚܪܓܐ ܝܢܐ، ܐܢܝ ܡܣܠܐ ܕinsurance ܝܢܐ ܘܠܐ ܒܝܕܥܝܐ، ܐܢܝ ܡܗܢ̈ܐ ܠܐ ܕܒܩܚ ܠܗܘܢ. ܕܘܙ. ܐܢܝ ܒܪܒܐ ܒܪܗܬܘܬܐ ܒܬ ܐܬܝ ܠܐܝܬܘܬܐ، ܝܥܢܝ ܐܡ ܟܐ ܬܢܝ ܓܘ ܐܡܪܝܟܐ ܟܠ ܫܘܠܐ ܕܒܥܝܬ ܥܒܕܬ ܟܐ ܡܨܬ ܥܒܕܬ ܠܗ. ܟܠ ܫܘܠܐ. ܐܢܝ ܟܠܗ ܡܗܢ̈ܐ ܩܕ liability insurance ܠܐ ܫܒܩܐ، ܐܗܐ ܠܐ ܫܒܩ، ܐܘܐ ܠܐ ܫܒܩ، ܟܠ ܡܢܕܝ ܟܐ ܥܒܕܐ. ܐܚܟܝ ܚܕ ܡܢܕܝ ܒܥܐ، ܘܐܝܢ ܝܠܗ ܕܐܟܝ ܬܢܝ ܚܕܟܐ ܩܝܪܬ ܘܚܕܟܐ ܠܒܘܟ ܓܘܪܐ. ܩܘܪܒܝܘܬܐ، ܚܘܒܐ، ܐܝܕܐ ܓܘ ܐܝܕܐ ܘܟܠ ܡܢܕܝ ܒܬ ܗܘܐ. ܓܫܩܢ̈ܐ ܡܘܚܒ̈ܐ، ܕܥܪܚ ܒܬܪ ܚܕ music، ܚܕ ܟܪܝܬܐ break ܒܫܩܠܚ، ܕܥܪܚ ܥܡܘܟܘܢ ܡܢ ܣܪܓܘܢ ܚܟܝܡܝ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܛܐ ܒܣܝܛܐ ܘܦܪܘܒܪܝܚܐ ܒܐܠܦ̈ܐ ܗܩܝܬ̈ܐ ܡܠܝܐ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܛܐ ܒܣܝܛܐ ܘܦܪܘܒܪܝܚܐ ܒܐܠܦ̈ܐ ܗܩܝܬ̈ܐ ܡܠܝܐ. ܥܕܢܐ ܕܪܡܫܐ ܝܠ̈ܐ ܒܢܬ̈ܐ ܡܢ ܦܘܠܚܢܐ ܟܠܝ ܗܘܘ، ܛܥܡܝ ܗܘܘ ܙܩܪܐ ܒܙܙܐ ܡܪܙܐ ܕܢܘܝܪܐ ܪܩܕܝ ܗܘܘ. ܢܘܢܐ ܡܙܝܩܐ ܫܪܫܝܐ ܘܒܙܒܢܬܐ ܚܟܡܓܝܐ، ܗܝܟ ܕܘܟܬܐ ܕܕܐܗܐ ܕܘܢܝܐ ܠܝܬ ܐܝܟ ܕܝܗ ܐܘܪܡܝ. ܢܘܢܐ ܡܙܝܩܐ ܫܪܫܝܐ ܘܒܙܒܢܬܐ ܚܟܡܓܝܐ، ܗܝܟ ܕܘܟܬܐ ܕܕܐܗܐ ܕܘܢܝܐ ܠܝܬ ܐܝܟ ܕܝܗ ܐܘܪܡܝ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܛܐ ܒܣܝܛܐ ܘܦܪܘܒܪܝܚܐ ܒܐܠܦ̈ܐ ܗܩܝܬ̈ܐ ܡܠܝܐ. ܓܘܝܠܢ ܒܟܬ ܓܢܐ ܕܫܕܐ، ܡܓܠܐ ܒܐܝܕܗ ܚܙܕܐ، ܣܦܘܪܓܢ ܡܘܫܒܐ ܥܕܐ، ܠܒܐ ܕܕܫܡܢ ܒܨܝܕܐ. ܕܝܓܠܐ ܟܘܣ ܘܣܛܠܘܒܐ، ܩܪܝܬܐ ܡܠܝܐ ܡܟܠܘܒܐ، ܣܠܡܐ ܣܓܘܝܬܐ ܦܓܢܙܐ، ܚܡܐ ܕܐܪܝܐ ܢܘܪܙܐ. ܥܠ ܡܪܝ ܣܪܓܝܣ ܝܠ̈ܐ ܒܢܬ̈ܐ، ܒܘܬ ܒܥܘܬܐ ܒܣܝܩܐ، ܩܠܐ ܕܙܘܪܢܐ ܘܕܒܘܠܐ، ܚܕܟܐ ܓܘܪܐ ܒܕܒܩܐ. ܢܘܢܐ ܒܙܝܩܐ ܫܘܪܫܝܐ، ܘܒܙܒܢܬܐ ܟܡܐ ܓܝܐ، ܗܝܟ ܕܘܟܬܐ ܕܐܗܐ ܕܘܢܝܐ ܠܝܬ ܐܝܟ ܕܝܗ ܐܘܪܡܝ. ܢܘܢܐ ܒܙܝܩܐ ܫܘܪܫܝܐ، ܘܒܙܒܢܬܐ ܟܡܐ ܓܝܐ، ܗܝܟ ܕܘܟܬܐ ܕܐܗܐ ܕܘܢܝܐ ܠܝܬ ܐܝܟ ܕܝܗ ܐܘܪܡܝ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܥܬܐ ܒܣܝܥܬܐ ܘܒܪܘ ܒܪܝܟܐ، ܒܠܦܐ ܗܩܝܬ̈ܐ ܡܠܝܐ. ܒܥܝܢ ܙܡܪܢ ܩܐ ܐܘܪܡܝ، ܒܥܝܢ ܙܡܪܢ ܩܐ ܐܘܪܡܝ، ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܥܬܐ ܒܣܝܥܬܐ ܘܒܪܘ ܒܪܝܟܐ، ܒܠܦܐ ܗܩܝܬ̈ܐ ܡܠܝܐ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܥܬܐ ܒܣܝܥܬܐ ܘܒܪܘ ܒܪܝܟܐ، ܒܠܦܐ ܗܩܝܬ̈ܐ ܡܠܝܐ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܥܬܐ ܒܣܝܥܬܐ ܘܒܪܘ ܒܪܝܟܐ، ܒܠܦܐ ܗܩܝܬ̈ܐ ܡܠܝܐ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ، ܣܝܥܬܐ ܒܣܝܥܬܐ ܘܒܪܘ ܒܪܝܟܐ، ܒܠܦܐ ܗܩܝܬ̈ܐ ܡܠܝܐ. ܒܥܝܢ ܙܡܪܢ ܩܐ ܐܘܪܡܝ، ܠܒܢ ܡܢ ܚܪܘ ܡܠܝܐ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܬ ܕܥܪܚ، ܗܡܘܢܚ ܩܕ ܡܘܚܒܐ ܠܘܟܘܢ ܐܝܐ music video. ܚܕܐ ܓܗܐ ܐܚܪܬܐ ܡܢ ܣܪܓܘܢ ܚܟܝܡܝ ܒܐܬܝܐ ܝܘܚ ܥܡܘܟܘܢ، ܘܒܘܩܪ̈ܐ ܩܕ ܒܬ ܓܘܒ ܠܗܘܢ. ܡܝܩܪܐ ܣܪܓܘܢ، ܒܘܩܪܢ ܡܢܘܟ ܝܠܗ، ܐܝܟ ܐܡܝܪܢ، ܪܒܐ ܡܢ ܚܝܢ̈ܐ ܕܐܗܐ ܡܕܝܢܬܐ ܒܝܕܥܝܐ ܝܘܚ ܘܒܫܡܥܝܐ ܝܘܚ ܡܢܝܗܝ ܩܕ ܒܣܢܕܘܟ ܝܢܐ، ܚܝܠܘܟ، ܬܚܡܢܝܬܘܟ ܡܚܘܒܐ ܝܢܐ. ܒܥܝܢ ܝܕܥܝܢ ܩܕ ܐܢܬ ܦܪܨܘܦܐܝܬ ܡܘܕܝ ܛܠܒܝܬ̈ܐ ܐܝܬܠܘܟ ܡܢ ܚܝܢ̈ܐ ܕܡܕܝܢܬܐ ܕܬܘܪܠܟ، ܘܣܢܕܢ̈ܐ، ܗܕܡ̈ܐ ܘܠܐ ܗܕܡ̈ܐ ܕܫܘܬܦܘܬܐ ܕܐܬܘܪ̈ܝܐ ܕܬܘܪܠܟ، ܡܘ ܒܥܝܬ ܡܢܝܗܝ ܩܕ ܩܐ ܕܝܘܟ ܥܒܕܝ؟ ܡܘ ܝܢܐ ܚܝܠܘܟ، ܛܠܒܝܬܘܟ؟ ܒܣܝܡܐ ܪܒܐ ܡܝܩܪܐ ܪܘܒܪܬ. ܡܢܕܪܫ ܚܕܐ ܓܗܐ ܐܚܪܬܐ ܒܥܝܢ ܫܩܠܢ ܕܐܗܐ ܦܪܣܬ، ܐܘܢ ܛܥܢܢ ܡܢܬܐ ܡܢ ܟܠ ܐܢܬ، ܐܢ ܒܣܢܕܝ ܝܢܐ ܘܠܐ ܝܢܐ ܒܣܢܕܝ، ܐܢܐ ܡܟܘܦܢ ܪܫܐ ܕܐܝܩܪܐ ܩܐ ܚܕ ܚܕ ܡܢ ܕܝܘܟܘܢ. ܛܠܒܬܐ ܕܝܝ ܡܢ ܗܕܡ̈ܐ ܘܠܐ ܗܕܡ̈ܐ، ܡܢ ܐܘܡܬܐ ܐܬܘܪܝܬܐ ܝܠܗ، ܚܕܐ ܓܗܐ ܐܚܪܬܐ ܕܥܪܚ، ܦܬܚܚ ܚܕ ܦܬܐ ܚܕܬܐ، ܟܘܡܐ ܕܗܘܐ ܠܗ ܒܕܒܪ، ܡܩܕܚ ܠܗ ܐܙܠ. ܚܕ ܦܬܐ ܚܕܬܐ، ܐܝܕܐ ܓܘ ܐܝܕܐ ܕܐܘܕܠܐ، ܦܠܚܚ، ܗܝܪܚ ܐܘܕܠܐ، ܡܢ ܣܒܒ ܘܓܒܘܬܐ ܕܝܢ ܝܠܗ ܐܕܝܘܡ ܝܘܡܐ، ܩܕ ܕܐܟܝ ܬܢܝ، ܕܐܟܝ ܐܒܗܬܢ ܣܘܦܝܘܢܐ ܒܐܝܕܢ، ܐܚܢܢ ܣܦܚ ܠܗ ܒܐܝܕܐ ܕܝܠܢ. ܐܢܐ ܪܒܐ ܓܗ̈ܐ ܓܘ ܗܡܙܡܝܬܝ ܐܡܝܪܢ، ܓܘ ܕܐܢܝ ܐܬܪ̈ܘܬܐ ܡܫܠܡܢܘܬܐ، ܐܒܗܬܐ ܕܝܢ ܠܐ ܝܢܐ ܫܒܝܩܐ ܐܚܢܢ ܦܫܪܚ ܓܘ ܡܫܠܡܢܘܬܐ، ܡܢ ܣܒܒ ܕܘܙ ܐܘܪܚܐ ܦܪܝܫܐ ܝܢܐ، ܕܘܙ ܬܚܡܢܝܬ̈ܐ ܗܘܝܐ ܝܢܐ، ܫܘܬܦܘܝܬܢ، ܫܘܬܐܣܢ، ܡܘܬܒܢ، ܥܘܡܪ̈ܢܢ، ܕܘܙ ܦܠܝܚܐ ܝܢܐ، ܣܢܝܕܘ ܝܢܐ ܐܘܡܬܐ. ܐܕܝܘܡ ܝܘܡܐ ܕܐ ܢܘܒܐ ܕܝܢ ܝܠܗ، ܓܪܓ ܗܝܪܚ ܐܘܕܠܐ، ܡܬܚ ܐܝܩܪܐ ܠܐܘܕܠܐ، ܗܘܚ ܩܘܪܒܐ ܠܐܘܕܠܐ، ܠܐ ܐܢ ܚܕ ܬܚܡܢܬܐ ܒܐܬܝܐ ܝܠܗ، ܨܦܝܝ ܝܠܗ، ܩܡܘ ܡܢ ܦܠܢ ܟܣ ܝܠܗ، ܐܢܐ ܠܐ ܩܒܠܢ ܠܗ، ܓܪܓ ܡܢܝ ܐܬܝܐ ܩܕ ܐܢܐ ܡܒܝܢܢ. ܐܢ ܚܕ ܦܪܨܘܦܐ، ܐܢܐ ܓܢܝ ܗܡܫܐ ܐܝܐ ܬܚܡܢܬܝ ܗܘܝܬܐ ܝܠܗ، ܐܢ ܐܕܝܘܡ ܝܘܡܐ ܡܝܩܪܐ ܪܘܒܪܬ، ܪܒܐ ܒܘܫ ܨܦܝܝ ܝܠܗ ܡܢܝ، ܐܢܐ ܓܪܘܒܢ ܗܘܢ ܚܒܪܐ ܪܘܒܪܬ، ܗܘܢ ܩܘܪܒܐ ܪܘܒܪܬ، ܩܕ at least ܗܘ ܡܢܕܝ ܕܪܘܒܪܬ ܝܠܗ ܦܠܓܐ ܕܗܝ ܐܘܪܚܐ ܩܕ ܗܘ ܝܠܗ ܐܢ ܕܐ ܡܛܢ ܐܠܗ. ܠܐ ܝܘܢ ܓܪܘܒܐ ܪܘܒܪܬ ܡܢ ܕܗܘ ܠܥܠ ܡܚܢ ܐܘܪܬܘܟ ܩܕ ܐܢܐ ܡܒܝܢܝܢܐ. ܡܥܢܝܘܟ ܝܠܗ ܐܢܝܘܬܐ ܠܐܝܐ. ܐܢܝܘܬܐ ܚܘܒܐ ܘܚܘܝܕܐ. ܚܘܒܐ ܚܘܝܕܐ. ܗܝ ܥܕܢܬܐ ܒܘܫ ܨܦܝܝ ܫܘܠܢܐ ܡܨܚ ܥܒܕܚ، ܐܚܢܢ ܡܝܩܪܐ ܪܘܒܪܬ، ܩܐ ܕܝܢ ܟܡܐ ܡܢܚܦܢܬܐ ܝܠܗ، 100 ܫܢ̈ܐ ܐܬܘܪ̈ܝܐ ܓܘ ܕܐܗܐ ܩܘܠܘܢܝܐ ܒܚܝܐ ܝܢܐ. ܐܝܐ ܡܫܬܘܬܐ ܕܝܗܒܐ ܠܢ ܓܘ ܒܝܬܐ ܕܫܘܬܦܘܬܐ. ܐܚܢܢ ܟܡܐ ܡܢܚܦܢܬܐ ܝܠܗ ܩܐ ܕܝܢ، ܐܝܟ ܕܡܘܕܟܪܝ ܓܘ ܕܗܘ ܣܗܡܐ ܩܕܡܝܐ، 65 ܫܢ̈ܐ ܩܕܡ ܐܕܝܐ ܐܒܗ̈ܬܐ ܕܝܢ ܕܘܟ ܒܚܙܝܐ. ܐܝܐ ܫܘܬܦܘܬܐ ܐܢܝ ܒܢܝܘܢܐ، ܐܢ ܥܘܡܪ̈ܢܐ ܕܐܝܬܠܢ ܐܢܝ ܒܢܝܢܐ. ܟܡܐ ܡܢܚܦܢܬܐ ܝܠܗ ܩܬܢ، ܒ30,000 ܒܪܢܫܘܬܐ ܓܘ ܕܐܗܐ ܩܘܠܘܢܝܐ، ܚܕ ܡܕܪܣܐ ܩܐ ܓܢܢ ܠܝܬܠܢ. ܒܝܘܝ ܝܘܢ ܐܢܐ ܡܢܕܝܢ̈ܐ ܐܝܟ ܚܕ ܒܪܘܢܐ، ܐܝܟ ܚܕ ܒܒܐ، ܐܝܟ ܚܕ ܐܚܘܢܐ، ܒܛܠܒܢ ܡܢܘܟܘܢ، ܐܝܕܐ ܓܘ ܐܝܕܐ ܕܐܘܕܠܐ، ܩܕ ܗܘܚ ܓܢܒܪ̈ܐ ܕܐܟܝ ܕܗܘܝܬ ܠܗ ܐܘܡܬܐ ܐܬܘܪܝܬܐ ܗܡܫܐ ܓܢܒܪܬܐ، ܘܥܒܕ ܠܗ ܫܘܠܢ̈ܐ ܓܢܒܪ̈ܐ. ܐܚܢܢ ܓܪܘܒܐ ܝܘܚ ܩܕ ܐܝܐ ܫܘܬܦܘܬܐ ܡܝܬܚ ܫܘܚܠܦܐ ܐܠܗ. ܒܝܘܝ ܝܘܢ ܒܡܬܚܐ ܕܬܪܝ ܫܢ̈ܐ ܩܕ ܗܘܚ ܒܕܗܝ ܫܘܬܦܘܬܐ، ܒܠܟܐ ܗܘܚ ܫܩܝܠܐ ܦܨܘܠܝܬܐ، ܛܘܒ ܗܘܚ ܒܢܒܪܐ ܕܚܕ ܡܕܪܫܬܐ ܡܘܬܒܐ ܓܘ ܕܐܗܐ ܩܘܠܘܢܝܐ. ܒܚܝܠܐ ܕܐܠܗܐ ܩܡܘܠܐ. ܐܚܢܢ ܗܡܫܐ ܐܡܝܪܐ ܝܢܐ، ܐܢ ܛܠܒܬ ܘܗܘܝ ܠܘܟ ܚܕ ܬܚܡܢܬܐ ܓܘ ܚܝܠܘܟ، ܛܠܒܬ ܗܝܪܬܐ، ܒܗܝܪܬܐ ܕܐܚܪ̈ܢܐ ܡܘܝܕܠܐ ܟܡ ܡܨܬ ܡܝܬ ܠܗ ܠܝܬܘܬܐ. ܐܕܝܐ ܒܚܙܝܐ ܝܘܚ ܠܐܟܐ، ܬܝܒܬ ܒܛܠܒܬ ܗܝܪܬܐ، ܬܝܡܘܢ، ܫܪܟܘܢ، ܗܒܠܘܢ ܐܝܕܐ ܐܝܕܐ ܡܢ ܕܐܗܐ ܓܘܢܩܐ، ܗܒܠܘܢ ܠܗ ܦܘܪܣܬ ܩܕ ܡܚܙܐ ܠܗܘܢ ܡܨܝܬ̈ܗ ܘܟܠ ܡܘܝܕܠܐ ܒܚܕ ܐܝܕܐ، ܚܕ ܚܝܠܐ، ܥܒܕܚ ܚܕ ܫܘܠܐ ܫܦܝܪܐ، ܚܕ ܫܘܠܐ ܦܝܫܢܐ ܩܐ ܝܠܢ ܒܢܬܢ، ܩܕ ܡܢ ܒܬܪ ܕܝܢ ܐܢܝ ܕܐ ܬܢܝ ܟܒܘ ܥܠ ܕܐܢ ܐܒܗ̈ܢ، ܕܐܟܝ ܐܚܢܢ ܐܡܝܪܢ ܩܐ ܐܒܗ̈ܢ. ܡܝܩܪܐ ܪܘܒܪܬ، ܚܕ ܡܢܕܝ ܡܕܟܪܢ. ܕܐܟܝ ܬܢܝ، ܠܫܢܐ ܕܚܕ ܐܘܡܬܐ ܝܠܗ radio، TV. ܕܘܙ. ܐܚܢܢ ܐܕܝܘܡ ܟܡܐ ܙܒܘܢ ܝܘܚ ܓܘ ܦܪܣ ܩܠܐ ܘܦܪܣ ܚܙܘܐ ܕܝܢ ܓܘ ܒܝܬ ܫܘܬܦܘܬܐ. ܕܘܙ. ܦܪܣ ܚܙܘܐ ܬܢܚ ܫܒܬܐ 1 ܣܥܬ ܝܠܗ. ܐܝܢܐ ܦܪܣ ܩܠܐ ܕܝܢ ܝܠܗ 24 ܣܥܬ. ܒܐܘܪܚܐ ܕܐܝܐ ܦܪܣ ܩܠܐ ܒܝܕܥܝܐ ܝܘܬ ܡܘܕܝ ܫܘܠܢ̈ܐ ܓܢܒܪ̈ܐ ܐܚܢܢ ܡܨܚ ܥܒܕܚ. ܕܘܙ ܝܠܗ. ܐܚܢܢ ܐܚܟܝ ܐܕܝܘܡ ܗܘܝܬܐ ܝܠܗ ܚܕ computer، 24 ܣܥܬ music ܝܠܗ play ܥܒܕܐ. ܐܝܢܐ ܒܐܘܪܚܐ ܕܐܝܐ ܦܪܣ ܩܠܐ ܐܚܢܢ ܡܨܚ ܪܒܐ ܫܘܠܢ̈ܐ ܓܢܒܪ̈ܐ ܥܒܕܚ. ܐܕܝܘܡ ܪܒܐ ܒܢܝ̈ ܐܘܡܬܐ ܕܝܢ ܒܬܘ̈ܬܐ ܬܘܠܩܐ ܠܗܘܢ. ܒܕܐܗܐ economy ܕܐܕܝܘܡ ܐܝܬܢ. ܕܘܙ ܝܠܗ. ܒܙܢܝܙ̈ܐ ܬܘܠܩܐ ܠܗܘܢ، ܚܝܘܬܐ ܬܘܠܩܐ ܠܗܘܢ. ܩܡܘ ܐܚܢܢ ܠܐ ܡܝܬܚ ܚܕܟܡܐ ܐܢܫ̈ܐ ܩܕ ܝܢܐ professional ܓܘ ܕܐܗܐ ܫܘܠܐ؟ ܝܗܒܝ ܡܛܢܝܬ̈ܐ، ܐܝܬ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܐܝܬܢ program ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܠܐ ܝܘܚ ܒܝܕܥܝܐ. ܐܝܢܐ ܐܕܝܐ ܐܢܬ ܒܝܕܥܝܐ ܝܘܬ، ܐܢ ܐܢܬ ܝܬܒܬ ܬܡܐ ܬܢܬ، okay، ܩܪܝ ܩܐ ܕܐܗܐ ܟܘܡܦܢܝܐ، ܩܪܝ ܩܐ ܕܗܝ ܟܘܡܦܢܝܐ، ܐܢ ܒܥܝܬܘܢ ܗܝܪܬܐ ܕܐܗܐ ܐܢܐ ܦܠܢ ܝܘܡܐ ܦܠܢ ܣܥܬ ܠܐܟܐ ܩܕ ܬܦܩܢ ܦܪܨܘܦܐܝܬ ܒܝܘܟܘܢ، okay، ܗܝ ܥܕܢܬܐ ܡܘܕܝ ܐܝܕܐ ܕܗܝܪܬܐ ܐܢܬ ܦܫܘܛܐ ܝܘܬ؟ ܕܘܙ. ܡܘܕܝ ܫܘܠܐ ܓܢܒܪܐ ܥܒܕ ܠܗ ܦܪܣ ܩܠܐ؟ ܐܢ ܐܝܬܢ ܚܕܟܡܐ ܦܪ̈ܨܘܦܐ مثلا ܕܘܟܬܘܪ̈ܐ ܝܢܐ، ܒܣ ܪܒܐ ܡܪ̈ܥܐ ܠܐ ܝܘܚ ܒܝܕܥܝܐ، ܗܘܐ ܕܘܠܗ ܩܝܪܐ. ܐܬܝ ܬܡܐ ܡܘܕܝ، ܡܘܕܝ ܫܘܠܢ̈ܐ ܥܒܕܝ ܐܢܫ̈ܐ ܕܝܗ، ܡܘܕܝ ܚܘܪܓܐ ܐܟܠܝ، ܡܘܕܝ ܒܝܬܡܝܢ̈ܐ ܫܩܠܝ، ܩܕ ܠܐ ܡܪܥܝ. ܝܗܒܝ ܡܛܢܝܬ̈ܐ، ܝܗܒܝ information. ܚܕ ܐܢܫܐ ܐܝܬܢ mechanic ܝܠܗ. ܐܬܐ ܬܢܐ، ܡܘܓܒ مثلا ܡܝܟܢܝܟܐ ܐܚܪܢܐ ܢܘܟܪܝܐ ܠܐ ܡܬܝ ܟܘܪܣܝܬܐ ܒܪܝܫܗ، ܟܠ ܐܝܐ ܗܘܝܐ ܝܠܗ ܗܝܪܬܐ، ܗܘܝܐ ܝܠܗ ܡܬܝܬܐ ܕܐܝܕܐ ܓܘ ܐܝܕܐ ܕܐܘܕܠܐ. ܘܐܘܦ ܓܘ ܚܩܠܐ ܕܗܪ music ܕܐܟܝ ܐܡܪܬ، ܐܢ ܡܢ radio ܟܘܝܐ ܓܫܘܩ ܐܚܟܝ ܡܢ ܥܝܢܐ ܕmusic ܕܐ، ܝܥܢܝ ܚܕ ܡܢܕܝ ܝܠܗ ܩܕ ܡܫܡܥܬ ܚܕ music. ܕܐܟܝ ܐܡܪܘܟ ܐܕܝܐ ܝܠܗ ܦܘܠܚܢܐ ܚܕ computer، ܘܐܝ ܥܒܕ ܠܗ choice ܡܘܕܝ ܙܡܪ̈ܝܬܐ ܡܬܐ ܠܗܘܢ. ܐܝܢܐ ܐܢ ܗܘܐ ܚܕ ܐܢܫܐ ܩܕ ܝܬܒ ܬܡܐ، ܟܐ ܡܨܐ ܪܒܐ ܒܘܫ ܫܦܝܪܬܐ ܡܪܚܛ ܠܗ، ܘܡܬܝܢܝ ܙܡܪ̈ܝܬܐ ܩܕ ܦܠܛܢܐ ܚܕܬܐ، ܫܘܠܢ̈ܐ ܒܘܫ ܫܦܝܪ̈ܐ، ܗܡܙܡܝܬ̈ܐ ܦܪܠܝܚܐ ܕܐܢ ܙܡܪ̈ܝܬܐ، ܠܐ ܐܚܟܝ ܚܕ computer ܕܐܟܝ ܐܡܪܘܟ ܚܕ CD ܥܒܕ ܠܗ play. So، ܐܝܬܢ ܪܒܐ ܫܘܚܠܦ̈ܐ ܕܐܟܝ ܒܝܕܥܝܢ ܩܕ ܐܝܬܢ ܓܘ ܬܚܡܢܬܐ. ܐܢܐ ܪܘܒܪܬ، ܠܐ ܒܥܝܢ ܪܒܐ ܡܢ ܥܕܢܘܟ ܫܩܠܝܢܐ، ܐܝܢܐ ܐܚܢܢ ܐܢ ܗܘܐ ܠܢ ܡܢܬܝܢ̈ܐ ܓܘ ܕܐܗܐ ܫܘܠܐ، ܝܥܢܝ ܟܠܢܐܝܬ ܒܬ ܡܝܬܚ ܫܘܚܠܦܐ ܠܒܝܬ ܫܘܬܦܘܬܐ، ܦܪܣ ܚܙܘܐ، ܦܪܣ ܩܠܐ، ܚܘܪܙܐ، ܩܕ ܐܕܝܘܡ ܠܝܬ ܠܢ ܟܠ ܚܘܪܙܢ ܒܬ ܡܕܥܪܚ ܠܗܘܢ. ܗܠܒܬ ܐܢܐ ܡܢܕܝܢ̈ܐ ܩܕ ܒܐܬܝܐ ܝܢܐ ܠܬܚܡܢܝܬ̈ܐ ܕܝܢ ܐܕܝܐ ܝܬܝܒܚ ܠܐܟܐ ܕܘܟ ܗܡܙܘܡܐ ܡܢܘܟܘܢ. ܣܦܪܬܢ ܝܠܗ ܐܚܬܘܢ ܕܐ ܫܪܟܝܬܘܢ ܥܡܢ، ܝܗܒܝܬܘܢ ܠܢ ܚܝܠܐ، ܝܗܒܝܬܘܢ ܠܢ ܬܚܡܢܝܬ̈ܐ. ܐܚܢܢ ܝܠܢ ܒܢܬܢ ܓܝܠܐ ܕܝܢܐ ܒܪܫܐ ܓܘ Pitman High School، Turlock High، ܝܐ ܓܘ park ܥܒܕܐ practice، ܒܬ ܡܕܥܪܚ ܠܗܘܢ ܓܘ ܫܘܬܦܘܬܐ. ܐܒܗܬܢ ܒܙܪܙܚ ܠܗܘܢ ܚܕ game room ܪܒܐ ܫܦܝܪܬܐ ܬܡܐ، ܐܬܝ ܝܬܒܝ ܓܘ ܒܝܬܐ ܕܓܢܝܗܝ، ܓܘ ܐܘܬܓܐ ܕܓܢܝܗܝ. ܝܠܐ ܒܢܬܢ ܩܕ ܣܢܝܩܐ ܕܗܝܪܬܢ ܓܘ ܕܪܣܐ، ܓܘ ܡܕܪܣܐ، ܦܝܪܝ ܐܘܕܠܐ، ܓܢܝܗܝ ܩܐ ܓܢܝܗܝ ܦܝܪܝ. ܦܪ̈ܨܘܦܐ ܩܕ ܬܙܐ ܐܬܝܐ ܝܢܐ ܒܢܝ̈ ܐܘܡܬܢ ܓܘ ܕܐܗܐ ܐܬܪܐ ܐܝܬ ܠܗܘܢ ܣܢܝܩܘܬܐ ܒܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܝܘܡܝܬ، ܕܗܘܝ ܠܢ ܦܪ̈ܨܘܦܐ ܬܡܐ ܗܝܪܝ ܠܗܘܢ. ܦܪ̈ܨܘܦܐ ܩܕ ܒܥܝܐ ܝܢܐ ܗܘܝ citizen، ܓܪܓ ܐܝܬ ܠܢ ܦܪ̈ܨܘܦܐ ܩܕ ܦܝܪܝ ܠܗܘܢ، ܩܕ ܫܘܠܢ̈ܐ immigration ܥܒܕܝ ܠܗܘܢ ܩܬܝܗܝ. ܗܡܢ ܪܒܐ ܡܢܕܝܢ̈ܐ ܐܝܬܢ، ܪܒܐ ܫܘܠܢ̈ܐ ܐܝܬܢ، ܘܐܢܝ ܟܠܗ ܦܠܚܚ ܥܠܝܗܝ ܩܕ ܡܝܬܚ ܫܘܚܠܦܐ، ܫܘܚܠܦܐ، ܫܘܚܠܦܐ. ܐܢܐ ܡܟܪܢ ܚܕܟܐ، ܒܚܙܝܐ ܝܘܢ ܩܕ ܗܕܟܐ ܕܡܕܘܥܐ ܝܠܗ ܟܠ ܚܕ ܚܝܠ ܐܢ ܗܘܝܐ ܫܦܝܪܬܐ ܘܡܢܬܝܢܬܐ، ܐܝܬ ܠܗ ܕܘܟܬܐ ܓܘ ܕܗܝ ܕܘܟܬܐ، ܓܘ ܫܘܬܦܘܬܐ. ܐܢ ܐܝܬ ܠܘܟܘܢ ܚܕܟܐ ܚܝܠܐ ܫܦܝܪܐ، ܬܦܘܩܘܢ ܒܣܪܓܘܢ، ܡܕܥܝܡܘܢ ܠܗ، ܐܢܐ ܠܐ ܝܘܢ ܒܚܫܒܐ ܐܢ ܡܚܝܢܝ ܐܝܕܐ ܕܠܐ ܓܘ ܨܕܪܘܟܘܢ. ܐܝܢܐ ܓܪܓ ܗܝܪܝܬܘܢ. ܟܠ ܡܘܝܕܠܐ، ܡܚܚ ܠܗ ܚܕܐ ܓܗܐ ܐܚܪܬܐ ܫܘܬܦܘܬܐ، ܘܕܥܪܐ ܕܐܟܝ ܬܢܝ ܥܠ ܕܗܘ ܕܪܓܐ ܥܠܝܐ ܩܕ ܝܗܘܐ ܩܕܡ ܟܡܐ ܫܢ̈ܐ، ܘܡܢܕܪܫ ܗܘܝܐ ܗܪ ܕܐܟܝ ܐܝܬ ܗܘܐ ܠܗ ܫܘܦܐ ܕܓܢܗ ܡܐܟ ܝܡܐ ܕܫܘܬܦܘܝܬ̈ܐ ܕܐܡܪܝܟܐ ܘܚܕܪ̈ܘܢܐ ܐܢܝ ܡܕܝܢܬ̈ܐ ܘܐܬܪ̈ܘܬܐ ܐܚܪ̈ܢܐ، ܗܪ ܚܕܐ ܓܗܐ ܐܚܪܬܐ ܕܥܪܢܝ ܥܠ ܕܗܝ ܕܘܟܬܐ. ܣܪܓܘܢ، ܒܛܥܢܐ ܡܢܬܘܟ ܩܕ ܫܘܪܟܬܘܟ ܓܘ ܕܐܗܐ ܬܦܩܬܐ، ܘܒܚܝܠܐ ܕܐܠܗܐ ܡܢܕܪܫ ܒܬ ܗܘܝ ܠܢ ܬܦܩܝܬ̈ܐ ܕܐܟܝ ܒܝܕܥܝܐ ܝܘܢ ܩܕ ܗܠܐ ܐܝܬ ܠܢ ܥܕܢܐ ܩܐ ܕܐܗܐ ܐܪܚܬܐ ܕܒܪܚܛܐ ܝܘܬ. ܓܫܩܢ̈ܐ ܡܘܚܒ̈ܐ، ܡܕܥܚ ܠܐܝܩܪܘܟܘܢ ܩܕ ܐܗܐ ܚܘܪܙܐ ܒܬ ܗܘܐ، ܒܬ ܦܐܫ ܡܘܚܙܝܐ ܩܬܘܟܘܢ ܓܘ ܕܐܗܐ ܫܒܬܐ ܘܫܒܬܐ ܕܒܐܬܝܐ ܝܠܗ ܚܕܐ ܓܗܐ ܐܚܪܬܐ repeat ܕܗܘܝܢܝ. ܐܢ ܒܥܝܬܘܢ ܚܕܐ ܓܗܐ ܐܚܪܬܐ ܒܘܫ ܒܕܩܬ ܡܫܡܥܝܬܘܢ ܚܒܪ̈ܢܐ ܕܣܪܓܘܢ، ܩܕ ܝܢܐ ܚܒܪ̈ܢܐ ܕܟܠ ܚܝܢ̈ܐ ܕܐܗܐ ܡܕܝܢܬܐ، ܦܪܝܫܐܝܬ ܓܘܢܩ̈ܐ ܕܐܗܐ ܡܕܝܢܬܐ، ܩܕ ܓܪܘܒܐ ܝܠܗ ܕܪܐ ܚܕ ܚܘܝܕܐ ܓܘ ܠܒܘܬ̈ܐ، ܡܕܥܪܘܢ ܥܠ ܒܝܬܐ ܕܓܢܗ. ܚܕܐ ܓܗܐ ܐܚܪܬܐ ܟܐ ܡܨܝܬܘܢ ܫܒܬܐ ܕܒܐܬܝܐ ܝܠܗ ܐܗܐ ܚܘܪܙܐ ܓܫܩܝܬܘܢ ܠܗ. ܒܛܥܢܚ ܡܢܬܘܟܘܢ ܩܕ ܦܘܟܪܘܟܘܢ ܒܕܐܗܐ ܚܘܪܙܐ، ܘܣܪܓܘܢ، ܒܣܝܡܐ ܩܕ ܫܘܪܟ ܠܘܟ ܠܐܟܐ ܡܢܢ. ܒܣܝܡܐ ܪܒܐ. ܚܕܐ ܓܗܐ ܐܚܪܬܐ ܒܥܝܢ ܫܩܠܢ ܕܐܗܐ ܦܪܣܬ ܒܪܟܢ ܥܐܕܐ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܘܫܢܬܐ ܚܕܬܐ ܩܐ ܚܕ ܚܕ ܡܢ ܕܝܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܣܝܡܐ ܪܒܐ. Thank you. ܦܘܫܘܢ.